ဒီနေ့သာသနာတော်နေ့2569ခုနှစ်ကောဇာတက္ကရာ1003ခုနှစ်နှစ်ရောလပြည့်ကျော်17ရက်နေ့ခရစ်နှစ်2016ခုနှစ်ဇန်နဝါရီလ6ရက်နေ့ဗုဒ္ဓဟူးနေ့ည9:00မိနစ်အချိန်မှာရန်ကုန်တိုင်းစံကြောင်မြို့နယ်အောင်ချမ်းသာရပ်ကွက်တိရိမင်္ဂလာလန်း ကံမြင့်ကြောင်းလိုက်ဓမ္မယုံကြည်အတွင်းဝယ်ပယ်လွန်သူမိဘများဖြစ်ကြသောဥပဒံတော်နင်းရီတို့အာရီစုရွေတို့ကျင်နိုင်မိသားစုတို့ရဲ့တရားအလှူပေးလူတဲ့မှာအခါမှာဝေဒနာနုပဒနာဒီနေ့ပင်နှပိုင်းရောက်သွားပြီ။အပိုင်းငါဝေဒနာနုပဒနာအပိုင်းငါကိုခေါ်ကြနာကြရအောင်။ဒါတော့တရားမဟောသေးမီ တရားမနာသေးမီတရားပိုင်ရှင်ဖြစ်တော်မူသောသုံးလောကထွတ်တာရှင်တော်မြတ်ဖျားကိုနမောတတ္တသုံးခြင်းရွတ်စွာပူဇော်ရှင်ကိုကြတော်ကြရအောင်။နမောတတ္တဘဂဝါသောအရဟံသောသမ္မာသမ္ဗုဒ္ဓသာနမောတတ္တဘဂဝါသော ဝေဒနာနုပတ္တနာခေါ်လာတာဒီနေ့ဆိုရင်9ရက်မြောက်ရှိပါပြီဝေဒနာရဲ့စကလုံးလေးတစ်လုံးဟာဘလောက်၄နှစ်ကျေပြန့်တယ်လဲဆိုတာမနေ့ကပြောပြခဲ့တယ်အဲ့တော့ဝေဒနာနုပတ္တနာဟာအမတန်မှဝိပဿနာနယ်ပယ်မှာထင်ရှားတဲ့ရှုမှတ်နည်းတစ်ခုပဲဝေဒနာရှုမှတ်နည်းဆိုတာနေရာတိုင်းမှာကျေကျေပြန့်ပြန့် ပြောကြဆိုကြတာရှိတာပေါ့เนาะသို့တော့လည်းပဲဝေဒနာရှုမှတ်နည်းနဲ့ပြည့်ပြည့်စုံစုံလုံလုံလောက်လောက်ဝေဒနာရှုမှတ်နည်းကိုမသိထားတဲ့ပုံကိုတွေကရိုးရိုးထွေးထွေးဖြစ်တတ်တာပေါ့ဝေဒနာဆိုတာနံတရားလားယုတ်တရားလားနံတရားကိုရှုရမှာလားယုတ်တရားကိုရှုရမှာလားဆိုတဲ့ရိုးရိုးထွေးထွေး ဖြစ်နေတတ်တာမျိုးလေးတွေရှိတယ်အဲ့တော့ရိုးရိုးထွေးထွေးဖြစ်နေတတ်တာမျိုးလေးတွေရှိတဲ့အတွက်ဒါလေးတွေကိုသိချာနားလည်ပြီးတော့မှရှုခွင့်ရှုွက်ကိုရှုမှတ်နည်းကိုပြောပြတဲ့အခါကျရင်ဒီဝေဒနာရှုတဲ့အခါမှာကာယနုပဒနာနဲ့ဝေဒနာနုပဒနာရဲ့ဆက်သွယ်ချက်ကိုသူကသဘောပေါက်သွားနိုင်တယ်မှန်ပါဗျာဖတ်တာပစ္စယဝေဒနာလို့ ဆိုတဲ့စကလုံးလေးတစ်လုံးကပဲကာယနုပဒနာနဲ့ဝေဒနာနဲ့နုပဒနာရဲ့ဆက်သွယ်ချက်ကိုပြပြပြင်းပြင်းပြောလို့ရတာပေါ့လေမှန်ပါဆိုတော့အဲ့ဒီအချက်ကိုကောင်းစွာသဘောပေါက်ဖို့လိုပါတယ်အဲ့လိုကောင်းစွာသဘောပေါက်ပြီဆိုလို့ရှိရင်တော့တို့ရှုတဲ့အခါမှာရိုးရိုးထွေးထွေးမဖြစ်တော့ဘူးပေါ့နော်ဘယ်လိုအကြောင်းအကျိုးအားဖြင့်ဆက်ဆက်နေတယ်လဲဆိုတာလေးကိုဒီလိုသိခွင့်ရတာပေါ့နောက်သိလာပါလိမ့်
ဒီဝေဒနာနုပ္ပတနာမှာပါဝင်တဲ့ဒီဝေဒနာရဲ့အကြောင်းကိုပဲပြေဆုံးအောင်ပြောလို့မပြီးသေးဘူးဆက်ပြီးတော့ပြောပြအောင်မယ်ဆက်ပြီးတော့ပြောပြတဲ့အခါမှာမနေ့ကပြောပြသွားတာကတော့ဝေဒနာဆိုတာဒုက္ခဝေဒနာဒုက္ခဝေဒနာဥပ္ပခဝေဒနာလို့ အမျိုးအစားသုံးမျိုးပေါ်မူတည်ပြီးတော့မှာပဲဝေဒနာတွေရဲ့ဖြစ်ပုံဖြစ်ပုံသူ့ရဲ့နာမည်တွေအမျိုးမျိုးကိုဒီမှာအထိုက်အလျောက်လေ့လာပြီးကြပြီเนาะအထိုက်အလျောက်လေ့လာပြီးတဲ့အခါကျတော့ဒုက္ခဝေဒနာဟာတည်နေတဲ့အချိန်မှာချမ်းသာတယ်လို့ဖောက်ပြန်သွားရင်ပျက်စီးသွားရင်ဆင်းရဲတယ်ဆိုတော့သဘောလေးပဲသူသိခဲ့ပြီဆိုတော့ဒုက္ခဝေဒနာကတည်နေတဲ့အချိန်မှာကျတော့ဆင်းရဲတယ်
အဲ့ဒီဆင်းရဲတဲ့တည်နေတဲ့သဘာဝနေဖောက်ပြန်ပြောင်းလဲသွားတဲ့အခါမှာချမ်းသာတယ်ဆိုတဲ့အနေထားလေးကိုမနေ့ကလေ့လာခဲ့တယ်။ဒါဒီဒုက္ခဝေဒနာဒုက္ခဝေဒနာဥပ္ပခဝေဒနာတို့ ਨੇ အလေအလတ်ဆိုတာလည်းပဲဒုက္ခပဲဆိုတဲ့ဒုက္ခသစ္စာတဲကိုတွင်းရမယ့်အရာတွေကြီးပဲဆိုတာတော့နားလည်ထားမှာပေါ့ဟုတ်လားဘယ်လိုဝေဒနာမျိုးပဲဖြစ်ဖြစ်ဘယ်သစ္စာတဲမှာပဲသူကတွင်းယူရမှာတော့ဒုက္ခသစ္စာတဲမှာပဲတွင်းယူရမယ်ဒုက္ခသစ္စာတဲမှာတွင်းယူရမယ်အလုံးကဒုက္ခဝေဒနာလည်းဒုက္ခတယ်တွင်းယူရမှာပဲ ဒုက္ခဝေဒနာလို့ဆိုပေမဲ့လို့သူကတော့သင်္ခါရဒုက္ခပဲသူ့နာမည်အစစ်ကတော့ဟုတ်လားမှန်ပါပါဒုက္ခဝေဒနာဆိုတာလေသူ့နာမည်အစစ်ကပါပဲလေသင်္ခါရဒုက္ခပဲဥပ္ပခဝေဒနာလေသူ့နာမည်အစစ်ကသင်္ခါရဒုက္ခပဲဆိုဝေဒနာအလုံးဟာဒုက္ခသစ္စာတွေကိုတင်းယူရမယ့်တရားတွေပဲဒုက္ခသစ္စာနဲ့တင်းယူရမယ့်တရားတွေပဲလို့တော့ဒီလိုလေး သဘောပေါက်တာမှာပေါ့နော်မှန်ပါပါအဲ့လိုလေသဘောပေါက်တာတဲ့အတွက်ဘယ်ဝေဒနာမှဖက်တွေ့ထားစရာအကြောင်းမရှိကောင်းခြင်းလဲကောင်းမယ်ဆိုခြင်းလဲဆိုမယ်ပေါ့ဘယ်ဝေဒနာကိုမှဖက်တွေ့ထားဖို့မဟုတ်ဘူးတဲ့ဒီဝေဒနာကိုဖက်တွေ့ထားတာမျိုးမလုတ်ဖို့ရန်အတွက်ကိုလည်းပဲဖက်တွေ့ထားလို့လည်းမရဘူးဘယ်ဝေဒနာမှညှိကပ်ထားလို့တွေ့တာထားလို့မရဘူး တို့ကဝေဒနာဆိုရင်ဒုက္ခဝေဒနာလဲတွေ့တာပဲဒုက္ခဝေဒနာဆိုရင်လဲတွေ့တာပဲပေါ့เนาะညှိတွေ့မှုဆိုတာရှိတာပဲဥပ္ပခဝေဒနာဆိုလည်းပဲဒါညှိတွေ့မှုရှိကြတာပဲသို့တော်လည်းပဲဒီဟာဒီဟာအလုံးဟာဒီတွေ့တာမှုကြောင့်တဏှာလည်နေတယ်ဆိုတဲ့အခြေအနေကိုသိပြီးလို့ရှိရင်သူ့ရဲ့ဒီဝေဒနာတွေတွေ့တာမှုကနေလွတ်မြောက်ဖို့ရန်အတွက် เวทนาဖြစ်ပေါ်လာတဲ့တွေ့တာမှုဆိုတဲ့အခါကျတော့ဘာလို့ပြောမလဲဝေဒနာဖြစ်ပေါ်လာတဲ့တဏှာပေါ့เนาะဒီတဏှာရဲ့ခြေလှယ်မှုကနေလွတ်မြောက်ဖို့ရန်အတွက်ကိုအနုပတ္တနာအစင်ရောက်အောင်သူကကြွန့်ကျင်လိမ္မာမှုရှိအောင်ဆက်ပြီးတော့အလုပ်လုပ်ဖို့ပဲဟုတ်လားဒီဝေဒနာကိုဘယ်အစင်ရောက်အောင်တော့အနုပတ္တနာဖြစ်အောင်လုပ်ဖို့လိုလားမလိုဘူးလားလိုပါဘူးလိုတယ် အဲ့တော့ဝေဒနာနဲ့ပတ်သက်ပြီးတော့မနေ့ကပြောထားတဲ့အဆက်ကလေးဓမ္မဒေနာနဲ့ဝိတာခါတို့အမေးဖြေရှိတယ်။အမှဓမ္မဒေနာနဲ့ဝိတာခါတို့အမေးဖြေမှာတရားကြီးကမေးတယ်။ဓမ္မဒေနာခြေရင်းမှာဖြေတယ်ဆိုတဲ့အကြောင်းအရာလေးကစိတ်ဝင်စားဖို့လေကောင်းတယ်။ဝေဒနာရဲ့အကြောင်းအရာလေးတွေပြည့်ပြည့်စုံစုံတရားကြီးကလည်းမေးတတ်တယ်။ဘာဖြစ်လို့မေးတာလဲလို့စာဖတ်ရင်းနဲ့စဉ်းစားကြည့်တဲ့အခါမှာ အကြောင်းအရာတစ်ခုသွားတွေ့တာပေါ့ယဟန္တာဖြစ်မဖြစ်တရားအဆင့်တန်းဘလောက်ရှိမရှိဆိုတာကိုဝေဒနာအပေါ်မှာဘလောက်နားလည်မှုဆိုတာနဲ့တိုင်းတာသွားတယ်လို့ဒီလိုမြင်ပါတယ်ဟုတ်လားဒီဝေဒနာတွေကအမျိုးမျိုးအဖုံဖုံဝိတာခတ္တကကြီးကမေးနေတယ်သုံးရက်ထဲနဲ့ယဟန္တာဖြစ်လာတယ်ဆိုတာတကယ်မှဟုတ်မှဟုတ်ပါမလားဆိုတဲ့စမ်းသပ်ချက်ပေါ့ဝေဒနာအပေါ်မှာ तू ဘလောက်နားလည်တယ်လေ သူဘလောက်သိတယ်လဲအဲ့တော့ဒီဝေဒနာကိုဒီလိုသိတယ်ဆိုရင်ဒါဟုတ်တယ်ဆိုတဲ့လမ်းကြောင်းကိုဝိတာခတ္တခါကြီးကလည်းသိလားမသိဘူးလားသိပါဘူးသူကိုယ်တိုင်အနာဂံဖြစ်နေသည့်အတွက်မဉ္ဇဏ်ဖူညံဆိုင်လောက်အောင်ဒီဝေဒနာကိုကင်တွေ့ထားဖို့မို့သူသိတာပေါ့နော်ဘုန်းကြီးတို့ဒီနေရာမှာစိတ်ဝင်စားတာတစ်ခုကနန္တရားတွေအများကြီးရှိတယ်အများကြီးရှိတယ်စိတ်ကိုမမေးဘူးဖာသကိုမမေးဘူး စေတနာကိုမမေးဘူးဒီယဟန္တာအဆင့်မျိုးဒီတရားအဆင့်အတန်းဘလောက်ရှိတယ်လဲဆိုတာကတော်တော်လေးထူးဆန်းတယ်လို့ယူဆတာပေါ့နော်ကြံတဲ့ရုပ်တရားကိုကင်ပြီးတော့မမေးဘူးကြံတဲ့စိတ်ဓမ္မနုပဒနာဘက်ကလည်းမမေးဘူးပေါ့ဒီဝေဒနာကိုဆွဲထုတ်ပြီးတော့မေးသွားတယ်ဆိုတာဒီဝေဒနာတဏ္ဍာပုဂ္ဂိုလ်ကြီး စဉ်းစားကြည့်မယ်ဆိုရင်ဘာမှမဖြစ်တယ်လို့ထင်ရပေမဲ့ဝေဒနာဘလောက်အရေးကြီးပြီးတော့
ဝိပဿနာရှုတဲ့အခါမှာတကယ်ကိုထင်လွယ်မြင်လွယ်တဲ့သဘောတရားမှရှိနေတယ်။နံတရားပိုင်းမှာသဘောတရားမှရှိနေဆိုဒါလေးသိရတာပေါ့နော်။နောက်တစ်ချက်ဘာသိရသေးလဲဆိုမနေ့ကဘုန်းကြီးပြောပြတယ်။တက္ကပညာတုတ်တန်ကိုမနေ့ကပြောပြထားတယ်။တက္ကပညာတုတ်တန်ထဲမှာမြတ်စွာဘုရားကိုတရားမင်းကမေးတဲ့အခါမှာပပ္ပိသတရားဟာဘယ်လိုကြောင့်ဘယ်မှာချုပ်တယ်လဲပပ္ပိသချုပ်ပုံချုပ်နည်းလေးကိုမြတ်စွာဘုရားကမေးတဲ့အခါမှာအဲ့မှာတရားမင်းဖြေထားတာလေအဲမြတ်စွာဘုရားဖြေထားတာလေဒီဝေဒနာကိုဖြေသွားတယ်နော်ပပ္ပိသဆိုတာသိတယ်မဟုတ်လားဘာတွေလဲတော့တဏမာနဒိဋ္ဌိဆိုတဲ့ပပ္ပိသတရား၃ပါးပေါ့ဘယ်လိုကျင့်ပပ္ပိသတရားတွေချုပ်ပါသလဲလို့တရားမင်းကမြတ်စွာဘုရားကိုမေးတာအဲ့တော့ဘယ်လိုကျင့်အကျင့်မျိုးကျင့်ပပ္ပိသတရားချုပ်တယ်လဲလို့မေးတာဆိုတော့ဘုန်းကြီးကစဉ်းစားတယ်ဒီထဲမှာမြတ်စွာဘုရားဘယ်လိုဖြေမလဲပေါ့နော်ဘယ်လိုများဖြေမလဲဒီပပ္ပိသတရားချုပ်ပုံဆိုတခြားနီးလန်းနဲ့များဖြေမလားပေါ့လေဒီလိုတွေးမိတယ်အဲ့လိုဖြေမလားလို့တွေးမိတဲ့အခါမှာဟိုတရားမင်းကိုမြတ်စွာဘုရားဖြေတာထူးဆန်းနေတာပေါ့ဘယ်လိုထူးဆန်းနေလဲဆိုတော့ဒီဝေဒနာအကြောင်းလေးကိုပဲမြတ်စွာဘုရားဖြေသွားဝေဒနာကိုဖြေသွားတော့အဖြေနဲ့အမေးနဲ့အဖြေကတမျိုးလိုဖြစ်နေတာပေါ့နော်တမျိုးလိုဖြစ်နေတယ်အမေးနဲ့အဖြေကတမျိုးလိုဖြစ်နေတော့ဘုန်းကြီးကဆက်ပြီးတော့ဖတ်တဲ့အခါကျတော့ဒီဝေဒနာကိုသဘောပေါက်နားလည်သွားမယ်ဆိုရင်တဖြည်းဖြည်းနဲ့မဉဏ်ဖူဉဏ်ဆိုင်တဲ့အဆင့်ကိုရောက်သွားနိုင်တယ်ဆိုတာကိုအဲ့ဒီမှာသွားတွေ့တယ်။အဲ့ဒီတက္ကပညာသုတ်တန်ထဲမှာဝေဒနာကိုဟောရင်ဟောရင်ဟောရင်နဲ့ပဲဒီဝေဒနာရဲ့သဘောတဘာဝတွေကိုတရားမင်းကလိုက်ပြီးတော့မှတ်သားတယ်။နော်လိုက်ပြီးတော့နှလုံးသွင်းတယ်ရှုမှတ်တယ်လို့ပြောရမှာပေါ့ဒီကနေ့ခင်တယ်ပြောရတာ။ရရှိမရာကနေတရားဘဝနဲ့ပဲသောတပတ္တိမဉ္ဇဉ်ဖူဉ္ဇဉ်ဆိုက်သွားတယ်တခါလဲဆိုက်သွားတယ်တထိုင်တည်းနဲ့သောတပတ္တိမဉ္ဇဉ်ဖူဉ္ဇဉ်ဆိုက်သွားတယ်ဝေဒနာနုပတနာကိုဟောလိုက်တာဟုတ်လားအဲ့တော့အဲ့ဒီတည်းမှာလည်းပဲဝေဒနာနုပတနာအကြောင်းလေးတွေကိုပြောပြထားတာတော့တမျိုးစိတ်ဝင်စားဝယ်ကောင်းတာပေါ့လေတမျိုးစိတ်ဝင်စားဝယ်ကောင်းတယ်အဲ့တော့တက္ကပညာသုတ်တန်ကလည်းအခြေကြီးခုနကဓမ္မဒိဏနဲ့ဝိသခတ္တခာယီတို့ရဲ့စူလံဝေတံလသုတ်တံကလည်းအခြေကြီးပေါ့တိုးတော်လည်းပဲဘုန်းကြီးတို့ဒီမှာဗာလိတွေကိုပဲဆွဲပြီးတော့ပြောတယ်လေဆိုတော့ကိုပြောခြင်းနဲ့ရှုထောင်းကနေပြီးတော့နည်းနည်းစီပဲယူပြီးတော့ဒီဟာလေးကိုပြောပြတာပေါ့နော်နည်းနည်းစီပဲဟိုနည်းနည်းဒီနည်းနည်းဆိုပေမဲ့ကိုရှုထောင်းတဲ့ဝင်တဲ့အပိုင်းလေးတွေကိုပဲယူပြီးတော့ပြောပြတာပေါ့ဇတ်တော်ကြီးတစ်ခုလုံးဆိုရင်တော့အများကြီးအကျဉ်းကြီးဖြစ်သွားမှာပေါ့လေအဲ့တော့ပပ္ပိသတရားချုပ်ပုံကိုမေးတာကိုမဟာစီဆရာတော်ဖျားရဲ့လင်္ကာလေးတွေစီစီပြီးတော့ပြောသွားတဲ့အတွက်မဟာစီဆရာတော်ဖျားရဲ့လင်္ကာလေးတွေကိုမူတည်ပြီးတော့ဒီမှာပြောပြမယ်ဆရာတော်ကြီးကတရားမင်းမေးပုံလေးကိုလင်္ကာစီထားဝန်ဘယ်သူကျင့်ကပပ္ပိသလုံးဝချုပ်တည်းတဲ့ဘလို့ကျင့်နေဆိုရင်ပပ္ပိသချုပ်နိုင်ပါတယ်မြတ်စွာဘုရားလို့ဒီလိုမေးတာအဲ့လိုမေးတဲ့အခါမှာမိဝဲတင့်တာမတင့်တာဆိုပြီးတော့မိဝဲတင့်တဲ့ဝေဒနာနဲ့မမိဝဲတင့်တဲ့ဝေဒနာနော်နှစ်ခုထုတ်ပြတယ်ဘုရားဆော့ဘုရားဝေဒနာကိုချက်ချင်းဟောလိုက်တယ်ကျန်တာကိုဘာမှမပြောဘူးဝေဒနာကိုချက်ချင်းဟောလိုက်တယ်အဲ့ဝေဒနာပါလေတော့မိဝဲတင့်တဲ့ဝေဒနာနဲ့မမိဝဲတင့်တဲ့ဝေဒနာတေဝိတ္တတပ်တေဝိတ္တဗ္ဗနဲ့အတေဝိတ္တဗ္ဗလို့ခေါ်တာပေါ့တေဝိတ္တဗ္ဗအတေဝိတ္တဗ္ဗတေဝိတ္တဗ္ဗဆိုတာမိဝဲတင်တယ်အတေဝိတ္တဗ္ဗဆိုတာမမိဝဲတင်ဘူးအဲ့မှာမြတ်စွာဘုရားအေးတဲ့ဒါဖြစ်ရင်ဝေဒနာအကြောင်းလေးမင်းပြောမေးဝေဒနာဆိုတာ2မျိုးရှိတယ်မြတ်စွာဘုရားဝေဒနာကို2မျိုးပြောတယ်အရင်ဆုံးပြောတာ2မျိုးခုနဒုက္ခဝေဒနာဒုက္ခဝေဒနာဥပေက္ခဝေဒနာနောက်မှပြောတယ်အရင်ဆုံးပြောလိုက်တာရောဘာကိုပြောလဲဆိုရင်မိဝဲတင့်တဲ့ဝေဒနာနဲ့မမိဝဲတင့်တဲ့ဝေဒနာပေါ့ဒါဆိုရင်မိဝဲတင့်တဲ့ဝေဒနာနဲ့မမိဝဲတင့်တဲ့ဝေဒနာကို
ตัวทุกข์เนี่ยตวยไล่ยินทุกข์มาแล้วมีเวทนาရှိတယ်မမီเวทนาရှိတယ်ทุกข์มาแล้วมีเวทนาเวทนาမမီเวทนาเวทนาရှိတာပေါ့เนาะဒုက္ခมาแล้วมีเวทนาเวทนาမမီเวทนาเวทนาอุปัคขามาแล้วมีเวทนาเวทนาမမီเวทนาเวทนาလို့ဆိုပြီးတော့မြတ်စွာဘုရားပြောလိုက်တဲ့အခါကျတော့เวทนาနှစ်ခုတည်းပြောပြီးမြဲ ทุกขเวทนาทุกขเวทนาอุปเปกขเวทนาเนี่ยต้วยไล่เป็นครบဖြစ်သွားတယ်6ခုပဲအဲ့ဒီထဲမှာခုနကဝိသာခာနဲ့ဓမ္မဒိဋ္ဌိအမေးဖြေတယ်မှာမပါတဲ့နားလေတဲ့ มีเวทเนี่ยไม่ตื่นน่ะวันตาหนึ่งမျိုးดีเนี่ยวันตาได้คํามาเลยหนึ่งမျိုးရှိတယ်လို့နှလုံးမตาឧបက္ခခွဲပါနေတူดีဆိုတော့နှလုံးမตาရောက်ဆိုဒုက္ခเวทนาကိုပြောတာပေါ့เนาะឧបက္ခမှာหนึ่งမျိုးအားလုံးပေါင်း6မျိုးရှိတယ်လို့ပြောတာပါပဲအဲ့တော့အဲ့ဒီလို့6မျိုးရှိတဲ့အခါမှာมีเวทเนี่ยเวทนาဆိုတာဘာကိုပြောတယ်လဲဆိုတဲ့အခါကျတော့တဲ့ มีเวทเนี่ยဆိုတာတခြားပြောတာမဟုတ်ပါဘူးกุตละธรรมปริหายันติอกุตละธรรมอภิวัฏฏันติกุตุเตยาตูปွားရမယ်มีเวทเนี่ยเวทนาที่6မျိုးเด้มามีเวทนามีเวทนาตรงกุปอมีเวทนาก็ตรงกุไม่มีเวทนาตรงกุဟုတ်တယ်မလား ทุกขมามีเวทนาตะคูทุกขมามีเวทนาตะคูอุปัคขมามีเวทนาตะคูทุกขมาแล้วไม่มีเวทนาตะคูทุกขมาแล้วไม่มีเวทนาตะคูอุปัคขมาแล้วไม่มีเวทนาตะคูอุปัคขมาแล้วไม่มีเวทนาตะคูสออารมณ์บ้างเป็นตะคูสิชอบคู่ชอบคู่เดิมมามีเวทเนี่ยสวยสกาโหเมษวพยาบลูပြောเลยสอมีเวทเนี่ยสอตะชาပြောดาไม่หุบปาบูเด้กุตละธรรมอภิวัฏฏันติ ဒီเวทนาเตียဖြစ်လာပြီဆိုရင်กุตละธรรมอภิวัฏฏันติกุตุเตียတွေတိုးပွားလာတယ်กุตุเตียတွေတိုးပွားလာတယ်อกุตละธรรมปริหายันติอกุตุเตียတွေสุยกုံနေဆိုရင်တော့ဒီเวทนาမျိုးဟာมีเวทเนี่ยมาတယ်မြေเวทเนี่ยဆိုစာသုံးပေါ့เนาะစာနဲ့သုံးเนี่ยมีเวทเนี่ยဆို ဒီလိုတရားဒီလိုเวทนาမျိုးကြတော့ရှိတဲ့နယ်လို့ဆိုလိုတာပေါ့ရှိတဲ့နယ်လို့ဒီလိုဆိုလိုတယ်ဟုတ်လားနောက်တစ်ခါမမီเวทเนี่ยเวทนาဆိုတာဘယ်လိုတော့မမီเวทเนี่ยเวทนาဆိုတာအဲ့ဒီเวทนาတစ်ခုဖြစ်လာရင်အကုသလဓမ္မအဘိဝတ္တံဒီအကုသူတွေတိုးပွားလာတယ်ကုသလဓမ္မပရိဟာယံတိကုသူတရားတွေကြတော့ဆုတ်ယုတ်သွားတယ်ပေါ့ဒါကတော်တော်လေး ထင်တွေ့မြင်တွေတဲ့စကလုံးလေးတွေပေါ့เนาะအင်မတန်လေးလာတဲ့စကလုံးလေးဖြစ်တယ်ကုသိုလ်တရားတော့တိုးပွားတယ်အကုသိုလ်တရားကြတော့ဆုတ်ယုတ်သွားတယ်ဆိုရင်ကိုယ့်ရဲ့ခံစားမှုဒုက္ခဝေဒနာမှာပဲကြီးလိုက်လေဒုက္ခဝေဒနာလေးတစ်ခုကိုလေ့လာကြည့်လိုက်ဘယ်လိုဒုက္ခဝေဒနာဘယ်လိုဒုက္ခဝေဒနာမျိုးอ่ะကုသိုလ်တရားတိုးပွားပြီးတော့အကုသိုလ်ဆုတ်ယုတ်တယ်လေ ဘလို့ဝန်တာမျိုးမှာကုသိုလ်တွေတိုးပွားပြီးတော့အကုသိုလ်တွေတိုးပွားပြီးတော့ကုသိုလ်တွေဆုတ်ယုတ်တယ်လေဆိုတာစဉ်းစားကြည့်လို့ရလားမရဘူးလားရပါဘူးကဲဝန်တာတယ်ချစ်သူနဲ့တွေ့ရလို့ဝန်တာတယ်ဆိုရင်ဘာဖြစ်သွားမှာလဲသူကအကုသိုလ်တိုးသွားမှာပဲလေအစ်မတန်ဝန်တာစရာပဲကိုသားသမီးလေးတွေတွေ့တာလဲအပြစ်မရှိဘူးလို့တော့မထင်နဲ့ပေါ့ဒါလဲဝန်တာတာပဲကိုကြီးလိုချင်တဲ့ပစ္စည်းလေးတွေရရင်ဝန်
ဒီဝန္တာတဲ့ထဲမှာကမဂုံနဲ့စတ္တာတွေကြီးပဲတဲ့ကမဂုံနဲ့စတ္တဝန္တာမှုဆိုအများကြီးရှိတာပေါ့နော်ကမဂုံနဲ့စတ္တဝန္တာမှုဆိုအများကြီးရှိတယ်တကယ်ချင်းပေါင်းသင်းနေတွေ့တဲ့အခါမှာဝန္တာကြတယ်ပျော်ရွှင်ကြတယ်ရုပ်ရှင်ကြည့်ရင်ပျော်တယ်ပေါ့ဒီလိုမျိုးတခြင်းကောင်းလေးတွေနားထောင်ရရင်ပျော်တယ်အစားကောင်းလေးတွေစားရရင်စိတ်ထဲမှာကြည်နုပြီးတော့ပျော်နေတယ်တချို့အစားကောင်းတွေသိမ့်မဲ
ရှိတယ်ဆိုတဲ့အခါကျတော့ဒီနှစ်သက်မှုပျော်ရွှင်မှုဆိုတာ
Pago ami piu piro manite piu shimu pshitale de. Tajaming umyasafya mi de. No? Lu mi de kama. Taharo kama gongo mi vi pshite. Tukha vivana. Pau mi vi pshito. Kama gongo mi vi ro pshite. Tukha vivana sura. Geha tita tomanata lu kore. Geha tita tomanata. Geha tita tomanata sura. Kama gonga enji lube. Kama gonga vasa enji lube. Enji go ami piu biyo chana muri pshene. No? Rupa yung jam pshete kama gong. Taro alung. Ayung ava jam pshete kama gong ne. Ari kama gong ne go mi biro ma pshene re solution. Wamya wanda pshene re. Ari wamya wanda pshete haga. Akutu ve tupa jam vele. Kutu jaro soya pula. Ari chai ma ba mam shibu. ตั้งเงี้ยเจนี่วันพ่อวิโรพี่นี่เรื่องใช่ไหมซึ่งนั่นจีบกูดูพี่พูดรวยบ้างล่ะโตพี่ตั้งพี่ยี่ไล่หมอไล่เนี่ยเลยเนาะไอ้ที่ใช่ไหมเราก็ยังพี่นี่ละบอกเงี้ยตั้งเงี้ยเจนี่ตัวเองปูวิโรเราพี่ดีถ้าอุปมาจะคู่พี่ละบ้างจะเนี่ยหายเลยมีอะไรสิละมีสิละสิเลยจะเนี่ยหายมีอะไรสิเลยแล้วไอ้ที่เราพี่พี่ชวนนี่เรื่องใช่ไหมมา กูดูเรื่องตัวพ่อไล่โนกาวนาเวอกูดูเรื่องตัวพี่เราคู่ดูเรื่องสาวดาวสีลามสีละไอ้ที่เราสวยมันมีเวทีโนบาบูเด็กนะมันมีเวทีโนบูดีดีเวทีนามีว่ามันชี้เต็นเอามันชี้เต็นบุลุติยามเลยบุลุติยามไม่ชี้เต็นบุลุติยามตู้เล็กขันดาลุมันเพี้ยบูเด็กเนี่ยสวาพยานะเล็กขันดาลุมันเพี้ยบูส่วนตู้บาลุปลายามเลย ชุมมุ่งเนี่ยเพี้ยชาเลยอะเมสุลุระอันนี้เพี้ยชาไหมชุมมุ่งเนี่ยเพี้ยชามาเบ้เด็กชายนี่เนี่ยเราเพี้ยชาลูกมายาบูเอาละไอ้เราเข้าไปมีเวทเนี่ยเวทนาสุดาจีเลยตาลีย์ฮังคันเนี่ยเสียงพิวเรศเสถียรมาจีนูวิโรกุดูเรมาเพี้ยบูละดานากุดูเลตูลูตีลากุดูเรเลตูลูเตียนาเรกุดูเรเลตูลูปอ แล้วกูดูเรื่องตัวป้อนนี่เรื่องวันตามมือวันนี้กูดูเรื่องตัวป้อนอะไรไม่ใช่กับแบบกูดูเนี่ยปัตตพีรอตัวป้อนอะไรสิ่งเดียวที่อะไรอาทุกคนยังรู้ว่ามีวันตาอะไรสิ่งเดียวแค่ที่อาทายเนี่ยที่อะไรตัวพ่อเด็กตัวสิ่งจีนูฉันยังมุ่งมั่นเพื่อปูละไอ้ที่วันตามมุ่งอยู่กูเลยเบ็ดตัวแต่มีเวทเนี่ยวันตามมุ่งอยู่เนี่ยสวาพยานะ มีเวทเนี่ยวันตามมุมอยู่ที่เราสรุปอะไรไอ้ที่มีเวทเนี่ยวันตามมุมอยู่กันเลยมาหรอตัวเลือกชุ่มมันมุ่งเนี่ยที่มีเวทเนี่ยวันตามมุ่งเส้นยันเต็มไปยังเอาแต่โมละที่จีนูวันยามมุ่งกันในปีโรมาเวปารีเลวจัวมาเลยปูปีโรมาเสียจีนูมุ่งวันยามมุ่งเสียอาพิชตัวไอ้เช่นกัน ตัวมันน่าตาเวทนากูดูเองอาบเช็ดตัวเลยอากูดูเรื่อยสูบตัวเลยเข้าใจไหมล่ะก็ที่อาทุกเจนี่ละอาทุกคนยาตัวเลยที่ฮานาเจนี่ละที่ฮานากุญยาตัวเลยแต่ชัวไม่ได้จีนูลิซาเดสยาโรยี่เดพูยาเลยข้าจารอตัวจีนูยังสวยสีเดสยาโรสวยสิ่งที่มันยังจีนูได้บ่วันนี้ตาเบียวเอ้าจีนูมูรีพิเศษสิ่งเกลียบเว ตัวดูว่าชุ่มมันมุ่งเนี่ยเส้นยันเต็มไปเลยลูกเชื่อวิปัสสนาญาณเนี่ยแท้แท้ดูเจ้าตัวไหนน่ะพอคุณน่าเส้นนั่นลงมาตามยาเชื่อนี่เลยอากูดูเพี้ยสีไหนเนี่ยฮาริยาเส้นยันเต็มไปเลยยาบ้ามาละมายาเรียบยันตัวบาลูนี่อะไรเพี้ยชาเรอโลกูเวลูนี่อะไรเนาะไอ้ดีอากูดูดูเพี้ยชาเนี่ยอะไรโลกูเวลูนี่อะไรด้วย ตัวเส้นยันโบสุระเป็นลูกมามาพิจารณาหมดเลยเนาะก็สิ่งที่วิตาวดีสุดเลยสิ่งเส้นเจริญเชื่อมโยงตัวเอาตัวเชื่อมโยงลิขิตอยู่เดียวเดทิวิตาวดีสุดเลยมีอยู่มีเส้นเจริญเส้นอยู่ยาวตัวเลยตัวที่ตัวมันน่าตาเวทนาเลยเว้ที่เกิดจากเราตัวชุ่มมันมุ่งเนี่ยมาเลือกไปยังเลยเส้นมีเงินเต็มไปยังไม่เอาละชุ่มมันมุ่งเนี่ยเส้นยันเต็มไปยังไม่สุด ที่เราช่วยยังช่วยเนี่ยนั่นส่วนเด็กกับรูปแบบขนาดยาวตัวยามาโก้เบ็ดที่ยาวตัวมาเลย
ตังคารุปกัญญายังตั้วมาเวดีเวทนาริหาตัมมันยัตถะยั่วเรมาเรมากาวุโตอคุเตยอัฏฐุเตเนเปเรมาวาดีเวทนาริโตดิโลไกลด้วยตับพุโลลาไม่รู้ล่ะเอ้อดิเวทนาริโตดิโลคุณน่ะมีเวทเนเวทนามามีเวทเนเวทนามามติวุสุโลษิยลွယ်ปี้เดคาจารอถ้าอภิเษกไม่ใช่บ่าวโลลูยาอยู่ซัดตัดตาบ่ อภิเษกไม่ใช่บ่าวโลลุ้มนี่แหละอยู่ลูเรียอกุตุเวโตบิกุตุฤสุยุตตะเตยิตตาฤมาอะญาซงบ่ยิตตาฤมาติชั่วสิเดโกตีตาฤนาเลตาฤตะเหมี่ยวตึกเปียวปะเจนเนโกตุ่ยตาเมนาฤโหพะยะโยคีโยเปียวปะเจนเนสร้อไอ้โยคีอ่ะตูเปียวปะเราน้ําท่องกินมูสร้ออกุตุไม่ผิดน่ะอยู่ล่ะเนาะน้ําไม่ท่องยะกองล่ะตูก็ตึกปิ๊ดอาจุมันเดเปียวไปแม้โหอ่ะน้ําไม่ท่องบูกูยุไม่ใส่บูสร้อใส่แท้มา สนุสนองผิดตัวไปสวยแต่อกุตุผิดตัวไปเลยเนาะไอ้တော့ဒီเวทนาတွေอ่ะအမှန်အလုံးတော့เวทนาတွေဘယ်လိုကြောင့်ဖြစ်တယ်ဘယ်လိုဖြစ်တယ်ချက်ချင်းဖြစ်ဖြစ်ရှုရမှာပဲတိုးတော့အဲ့လိုမရှုနိုင်ခင်မှာအမျိုးမျိုးပုံစံမျိုးစုံနဲ့လဲစားနေတတ်တယ်အဲ့လိုလဲစားမှုမခံရအောင်ဘယ်ဟာကတော့ဖြစ်အမြန်အမြန်ဆုံးဖယ်ရှားရမယ်ဟာ เบี้ยอ่อตู้ปู่พี่แล้วมาเตียนเนี่ยจินนั่นเนี่ยมาไม่เข้าหูปู่พี่แล้วอเส้นเนี่ยเตียนมาหอล่ะตะชั่วก็ไอ้หลุวันตาพี่แล้วปิติฤทธิ์ผิดแต่คํามาไอ้นาฤทธิ์ยัดนี่ล่ะป่ะทุกขเวทนาผิดแต่สออะอภิเษกก็ไม่ตู้တော့อเส้นเนี่ยเตียนเนี่ยลงงานกูอะอภิเษกไม่หลุจักเตียไทเนี่ยสอสิทธิ์เลยอีแล้วจินดูแล้ววันนี้ตาเนี่ยไอ้น่ะเนี่ยเป็นนี่ล่ะเนี่ยเนาะมันล่ะป่ะ วันตาไข่มาผิดเป็ดตามันสวาชิวามีสอบดุมาไม่ชิวเอาล่ะไอ้วันตาดาเลโกเปี่ยวตั้วมาจောက်ลูกบ่ผิดนี่แหละทิ้งท่าล่ะทิ้งท่าไปแม้วิปริณามาทุกข์ผิดตั้วတော့อ่ะชอบแต่อัญญาตะบี้တော့อะยังสึกช้ําตาล่ะเว้ยพี่รออะห่าเปี่ยวตั้วเลยบ่รู้ผิดตั้วเลยไม่ได้ใจลุอยู่โลไม่ย่าတော့กูสอดิโลเปล่าล่ะดิญาสวาจาบุเด้เนาะ တချို့များဆိုရင်လွန်ခဲ့တဲ့ဘယ်နှစ်တုန်းကဒီလိုဖြစ်ဖူးပါတယ်အခုပြန်လုတ်တာတခါမှမရတော့ဘူးဆိုတာမျိုးလည်းပဲပြောတာကြားဘူးတာပေါ့ဟုတ်လားဒီတော့ဒီမိဝဲတဲ့နဲ့ဝေဒနာဆိုတာတိဥ္စာလည်းပဲတို့အစင်းစင်းတင်ဖို့လိုတယ်ဆိုတာကိုမမေ့ဖို့လိုတာပေါ့ဒါနဲ့ရက်နေဖို့ဖြစ်ပါမလားမဖြစ်ပါဘူးဒုက္ခဝေဒနာဆိုတာလည်းပဲရက်နေလို့တော့မဖြစ်ဘူးဒါဆိုအဲ့ဒီလိုတွေကိုယ့်ရဲ
ပြီးတော့ဘယ်ဟာတော့မြင်များရှုမှတ်ပြီးဘယ်ဟာမဲဟာဘယ်ဟာတော့ဒီတိုင်းရက်နေလို့မရဘူးသူရက်ပြီးခံစားနေလို့မရဘူးဟုတ်လားတူပွားအောင်လုပ်တဲ့နေရာเนาะအစဉ်မြင့်တရားမဲအရာဆိုတဲ့အခါကျဝိပဿနာဉာဏ်နဲ့သင်္ခါရုပ္ပခလို့ခေါ်တယ်သင်္ခါရတရားတွေကိုဥပ္ပခပြုနိုင်တဲ့ဉာဏ်မျိုးပေါ့เนาะဥပ္ပခပြုတယ်ဆိုတာ တို့ယောဂီတွေအများအားဖြင့်ဥပ္ပခဆိုတဲ့စကားလုံးကိုလက်လူရှုတယ်လို့ဒီလိုအောင်းမိတယ်။မှန်ဥပ္ပခဆိုတာလက်လူမရှုဘူးမရှုတဲ့အပြင်ကိုဥပကပ်ပြီးတော့ကြည့်တာသွားနော်လက်လူမရှုတဲ့အပြင်ကပ်ပြီးတော့ကိုကြည့်နိုင်ရမှာဥပအိခါလေနော်ဥပဆိုကပ်ပြီးတော့ကိုကြည့်နိုင်ရမှာအမှန်တိုင်းသိသွားတော့တုံလုံးမှုမရှိတော့ဘူးပေါ့ဒါဥပ္ပခလို့ခေါ်တယ် တနည်းအားဖြင့်ဉာဏ်နဲ့လက်ခံနိုင်တဲ့စွမ်းရည်တတ္တိကိုဥပ္ပခလို့ခေါ်တယ်။ဉာဏ်ကဒီအာယုံကိုလက်ခံနိုင်သွားပြီဆိုရင်တုံလုံးတော့ဘူးလေ။ဘာလဲဆိုတာသိသွားပြီ။ဘာလဲဆိုတာသိသွားပြီ။အနိကကျိတ်နိုင်တာဥပ္ပခ။ဉာဏ်နဲ့လက်ခံနိုင်သွားတယ်တုံလုံးမှုမရှိတော့တာကိုဘာလို့ခေါ်လဲ။ဥပ္ပခလို့ခေါ်တယ်လက်လို့မရှိဘူးဥပ္ပခ။နော်။ဟိုမြန်မာစကားဥပ္ပခတော့လက်လို့ရှိတာ။
မှုရှိရဲ့ဘာမှတုံလုံးမှုမရှိတော့ဘူးမဆင်းရဲတဲ့အဒုက္ခဝေဒနာကိုလည်းမတုံလုံးဘူးငြိမ့်နေတယ်နော်ချမ်းသာတဲ့ဒုက္ခဝေဒနာဆိုရဲဘာမှတုံလုံးခြင်းမရှိဘူးငြိမ့်နေတဲ့လက္ခဏာနိုင်တယ်ဉာဏ်ကလက္ခဏာတက်သွားပြီဆင်းရဲတယ်လို့မမြင်တော့ဘူးသင်္ခါရပက္ခဉာဏ်မှာကြတော့လေဆင်းရဲတဲ့ဝေဒနာလို့လည်းမမြင်ဘူးချမ်းသာတဲ့ဝေဒနာလို့လည်းမမြင်ဘူးဘာပဲမြင်မလဲဖြစ်ပြက်ပဲမြင်မှာပေါ့ဟုတ်လားဉာဏ်ကသူ့သဘောဘာလဲဆိုတာသိသွားတယ်လေနော်
ทุกขเวทนาบาเลผิดเพดุขเวทนาดีบาเลผิดเพผิดเพดีจีเวสะตรงลุเตล่ะตรงลุตอบอุปัคขะติงกรุปัคขะอุปัคขะสุดาวิปัสสนาญาณอ่ะผิดล่ะดิอุปัคขะเนี่ยยัตถะยั่วเตยอ่ะตบอปอกเตอุปัคขะเนี่ยตุบ่มล่ะตุบ่มาตุอะห่ากูกวยเปียๆน้าเลยกูรู้ล่ะป้อนอกตะคาโด โทมนัตตาเวทนามีเวทเนโทมนัตตาเวทนาရှိတယ်မမီเวทเนโทมนัตตาเวทนาရှိတယ်เนาะခုနသုခဝေဒနာမှာလည်းမီเวทเนရှိတယ်မမီเวทเนရှိတယ်မမီเวทเนကတော့ကမဂုံနဲ့ဆက်လို့သူကကမဂုံနေနဲ့ဆက်လို့ဂေဟတိတ္တโทมนัตตาဖြစ်တယ်ဂေဟတိတ္တโทมนัตตาဆိုတာကမဂုံနဲ့ဆက်တယ်တကယ်ကြတော့သူကနိခမ โทมนัตตาဖြစ်ဖို့လိုတယ်นิคมะဆိုဘာကိုပြောတာလဲထွက်မြောက်တာကိုပြောတာเนาะထွက်မြောက်တာဆိုတာကဒီအလုတ်ကိုလှုပ်လို့ရှင်မိမိစိတ်ထဲမှာအကုသူဟာနေလွတ်မြောက်သွားတယ်ညှိတွင်မှုဟာနေပြီးတော့အထိုက်အလျောက်လွတ်မြောက်သွားတယ်ဒါကိုဘာလို့ခေါ်တော့နိคมะလို့ခေါ်တယ်အဲ့ဒီနိคมะတဲ့မှာလဲပဲသူက มามายะหันบองยောက်ตွားราလို့တိဒ္ဓရှင်ဝတ်ตွားราလို့ဆိုရယ်ပဲဒါဘာလို့ခေါ်လဲနိခမအဲ့ဒီလိုယဟန်ဘောင်ယောက်ตွားတယ်ယဟန်ဝတ်ခွင့်ယဟန်ဝတ်ခြင်းเนี่ยဝတ်ခွင့်ရตွားတယ်ဆိုဝန်တာတာပေါ့နိခမအမိပြုတ်ယဝန်တာတယ်အိမ်ကနေထွက်မြောက်ตွားတာတဲ့အကုသိုလ်ကနေလွတ်မြောက်ဖို့အခွင့်အရေးရตွားတယ်ကုသိုလ်တိုးပွားစေနိုင်တဲ့အခွင့်အရေးတွေရตွားတယ်ဆိုသူ့ကိုနိခမလို့ခေါ်တယ် ဘာလို့ခေါ်လဲနိခမနိခမဝတိနထွက်ခွာတယ်အဲ့တော့အဲ့လိုထွက်ခွာတယ်ဆိုအကုသိုလ်တွေကနေထွက်ခွာတယ်ဆိုကုသိုလ်တွေတိုးပွားလာတယ်ဘယ်အဆင့်ရအောင်တိုးပွားနိုင်လဲဇံမက်ဖို့ရအောင်မတိုးပွားနိုင်ဘူးလားနော်ဇံမက်ဖို့ရအောင်တိုးပွားသွားနိုင်တယ်တဲ့အဲ့ဒီလိုဝမ်းမြောက်ဝမ်းသာမှုမျိုးကြတော့မိဝဲတင်တယ်နောက်တစ်ခုကဝိပဿနာဝတိနရှုမှတ်ပြီးတော့သိရင်နဲ့ဝမ်းမြောက်ဝမ်းသာခုနပြောပြီ
มีเวทเต็มมาเลยเนี่ยนอกจากคุณนุตติวัตตินาอนุตติสุดแล้วเนี่ยสาวพิยากุโนลีปวานี่เลยอันนั้นกุโนลีปวานี่เนี่ยสิ่งที่มาจินูเลยสิ่งที่มาปีติวิปชิตเลยอันนี้ปีติวิปชิตเลยจินูมูเรโกแต่ขาดชุ่มมาเลยเดี๋ยวส่วนเมียนพูนี่ใส่ตัวไหนนะปอกูดูดิตัวไหนนะปอเนาะแล้วอนุตติการนิพพิตเลย ภาวนาอยู่เลยนิคมาลูกขอรับไปนิคมาสุดเลยที่ทำยามุกุอามีผิวปีโรวันยามวันนั้นเชื่อไหมเด็กนอกจากแสนเดียร์ที่อาทุกทารินเลยไปไอ้แสนเดียร์ที่เจ้าเศรษฐีมาตัวปฐมแสนดุริยาแสนสุดวิเตวิสาระปีติตุขะอีกแก่กระสับไอ้เดี๋ยวมาวันยามวันนั้นพิจารณาปีติโรตุขะรูมาเปล่าละ เอ็นอะไรหรอกเจมาพิโอพิอารอุนะปีติรู้ทุกข์รู้สิรู้ไอ้รู้แสนตมาธิปะแสนสวาปยานาอุปยอระดมบอกตมาธิอุปยอระไอ้แสนตมาธิที่เจ้าสิทธิ์มาความยังวันดาพิลาเรศวนเลยท้าอุปาลูกุรู้ทะเลสุรอมีเวียเมียเวอะไรดูข้าวิธนามาเล่นนักคุชิเกมีเวทเนี่ยดูข้าวิธนาเนี่ยมันมีเวทเนี่ยดูข้าวิ แกมีเวทมันมีเวทเนี่ยดูข้าวิธนาสว่าอารมณ์ตีได้ดูดาบเชลาวีใส่โซลาวีใส่เนลาวีใส่เนี่ยบาลูเลยยะตอกเตสอดมดละมีดาริยาใส่เนี่ยยะตอกเมโอเจนบาลูเด็กเนี่ยกระจายหาบาข้อเออเอเดียตัวเมเนาะเออเอลูตัวเรามดละอะไรเป็นชาวตัวนี้เรามิงลีดีจะใส่เนี่ยเป็นตัวเลย เป็นเรื่องยากที่ตัวนักเรียนสีตัวที่ลูกตัวเรียนนี่นักเรียนว่าแล้วมาหกดาริฮอลัยบีเป็นเรื่องเสียเรียมหกดาริฮอลัยบีสิ่งเสียลุ่มสมบูรณ์แล้วผู้ว่าบ้ามาจามีย่าอะไรมาหกไปเนาะแต่เก็บเช่นเมลูลูสิ่งที่เสียวิโรปุญญุปุญญุรู้สิยาวนั่นยาอีเป้เช่นเบียไอมาเปียคลีโยปีบังบับเช่นลูรูบับเช่นลูไปยืดเช่นนารูนุสุร พี่เรียนเสียดีลูดีลูเช่นเมลูโฮไลลูแล้วสอบพงศ์นี้เปียงโฮยเล็กขมลาสุร
เออเช่นพระพุทธเจ้าเล่าธรรมะบ่เด้แกเปียวแม่ไอ้นี่เป็นเสียเปียวได้ตั้งบ่มาบ่ผิดผู้ใส่ชาซะไอ้ลูกเลยบ่ฮู้เลยพะลุกตื่นน่ะรอลุกไล่ตากล้ามมาเด้ห่อดิโลสิดาบ่เนาะส่งเยบ่ล่ะตัวบ่ส่งเยผู้ทุกข์เวทนาโกบ่ส่งไหนชาผู้หุล่ะวิปัตตนาชุบท่าได้ปกปู่ฤาจ้ะรอ မျိုးသမီးတွေပေါ့ဒီမားတွေဒီမားကြီးတွေကြတော့စိတ်ဆင်းရဲကြတွေတွေ့ပြီးစိတ်ပြည့်စရာတွေအခက်ခဲတွေတွေ့ပြီးဆိုဖယ်ပြေးလာရိတ်တာပြေးလာတယ်ရိတ်တာပဲချိန်မရောက်တော့အဆင်မပြေတဲ့အချိန်ဆိုရောက်တာပေါ့အများအားဖြင့်အဲ့ဒါကတော့ဘာမှပြောစရာမလိုတွန်းပို့လိုက်တယ်လို့ရောက်ပါတယ်เนาะအဆင်ပြေနေတော့ဟိုရွှေဒီရွှေနေရွှေညာရွှေနဲ့အလုံးမအားရတာတမျိုး ကလေးထိမို့လိုရတာတမျိုးပေါ့လေအမျိုးမျိုးရွှေနေတာပေါ့နော်ရွှေရင်ရွှေရင်ရွှေနေတဲ့ပဲရောက်သွားရေဝေးရောက်သွားရွှေပါများပဲရောက်လဲရေဝေးပဲရောက်တာပဲဒါပေမဲ့အဲ့ဒီမရွှေခင်မှာတခုခုဖြစ်ပြီးဟေးဆိုရင်ဘေးရင်တို့ငါကြော်လို့စီမသွားပဲရိတ်တာရောက်လာရင်မျက်မထွက်ဘူးလားမျက်ထွက်ပါဘူးမျက်ထွက်တယ်အဲ့တော့အဲ့ဒီလူလေးတွေကြည့်လေမိဝဲတဲ့နဲ့ဒေါမနတာ ဒုက္ခဝေဒနာနဲ့မိဝဲတင်တာမမိဝဲတင်တာကြည်နော်အဲ့တော့ကိုယ်စိတ်ထဲမှာဒုက္ခဖြစ်လာရင်ဒီဒုက္ခကိုဒုက္ခဝေဒနာကိုမမိဝဲတင်တဲ့ဒုက္ခဝေဒနာလားမိဝဲတင်တဲ့ဒုက္ခဝေဒနာလားလို့ကွဲပြားပြီးတော့သိတာတော်တော်တန်ဖို့ရှိတယ်တော်တော်တန်ဖို့ရှိတယ်နော်ပြောစားလွယ်လွယ်လေးလို့ဆိုပေမဲ့တရားမင်းဘုရားဟောနေတာလူတွေဟောတာမဟုတ်ဘူးလေ လူတွေခေါ်တာမဟုတ်ဘာဖြစ်လို့ခေါ်တာတော့ကြည့်တရားမင်းအဲ့ဒီချိန်မှာဘာကြောင့်လာလဲဘုရားစီကိုလေစိတ်ညစ်လို့လာတာဘုရားစီကိုလာတာဘာကြောင့်လာလဲစိတ်ညစ်လို့လာတာစိတ်ညစ်နေပြီသူကတရားတက်တန်းကုန်တော့မှာဟုတ်လားမှန်ပါတက်တန်းကုန်တော့မှာဆိုတော့မိဖုရားကြီးလေးယောက်နဲ့လဲခွဲရတော့မယ်တရားစီစိန်နဲ့လဲဆွံ့လို့ရတော့မယ်ဆိုတဲ့အခါကျတော့ဒါဒီမဆွံ့လို့နိုင်ဘူး စိတ်ဆင်းရဲလွန်းလို့လာတာနမိတ်တရားထင်နေပြီเนาะနတ်သက်တွေ့ဖို့နမိတ်တွေထင်နေတော့မြတ်စွာဘုရားစီလာပြီးတော့အဲ့ဒီလိုပဲလေဟိုအစင်မပြေရင်ပဲရောက်လာတာရိတ်တာရောက်တယ်လို့တရားမင်းအောင်မှအစင်မပြေမှမြတ်စွာဘုရားစီရောက်တာဂျန်တဲ့အချိန်ညာနန္ဒဝင်ဥယျာဉ်မှာပြောနေတာပဲနတ်သမီးတွေနဲ့เนาะအဲ့တော့တရားမင်းအောင်မှအဲ့ဒီလို မမီဝဲတင်တာတွေကိုသူမီဝဲတဲ့အခါကျတော့စိတ်ထဲမှာဆင်းရဲမှုသောကတွေဖြစ်မနေဘူးလားဖြစ်နေပါတယ်အဲ့ဒီလိုရောက်လာတာတရားမင်းအောင်ပါနော်အဲ့တော့မီဝဲတင်တဲ့ဒေါမနတဝေဒနာဒုက္ခဝေဒနာဆိုတာဘယ်လိုမျိုးလဲစဉ်းစားကြည့်ပါဦးမီဝဲတင်တဲ့ဒုက္ခဝေဒနာလေမျက်ရည်ကျဘူးလားကျဘူးလားဘာဖြစ်လို့ကျတာဩငါမှဖြစ်ရလေချင်း ကြည့်စမ်းငါဒါတွေကြုံရတယ်ငါကံကွာမကောင်းဘူးလုပ်ရလေခြင်းပေါ့အမျိုးမျိုးပေါ့နော်ကြဘူးလည်းမဟုတ်လားအဲ့ဒီကြတဲ့မျက်ရည်တွေကအတုံးကြပါမလားအတုံးကြပါဘာကိုမွေးဖွာတာတော့အာကုသူတွေတို့ပွားစေတယ်ကုသူတွေဆုပ်ယုပ်စေတယ်မဟုတ်လားရှင်ထဲမှာနဲ့နေတာပဲကိုရီးယားကြကာကြည့်ပြီးကြတာလေဒီတိုင်းပဲဘာမှမစီမဆိုင်မျက်ရည်ကြတာလေဟုတ်တယ်နော် အဲ့ဒါလည်းပဲစိတ်ဆင်းရဲမှုမဖြစ်ဘူးလားတနာပြီးတော့ဟိုဘက်ကလူစိုးမကျေနပ်ဘူးဟိုဘက်ကရုပ်မာတဲ့မိန်းကလေးကိုမကျေနပ်ဘူးဘာမှကိုယ်နဲ့လည်းဘာမှလည်းမဆိုင်ဘူး TV ပိတ်လိုက်ရင်အမဲကြီးပဲမြင်ရမှာပါဖြစ်လို့ဒီလောက်ကြီးတောင်မှစိတ်တွေတောကတွေဘာဖြစ်လို့ဖြစ်နေငိုတဲ့အဆင့်တောင်ဖြစ်တယ်နော်တချို့ငိုပြီးတော့ထမင်းပကံလေးဘေးချဇွန်လေးနဲ့ဆက်မစားနိုင်ဘူးနော် อ๋อทุกข์ပါပဲလို့မိပြတ်သွားရင်အမဲရောင်ကြီးပဲဘာမှမရှိတော့ဘူးဘာမှမရှိတော့ဘူးလေမရှိတော့ပေမဲ့စိတ်ကဘလောက်ထူးဆန်းတယ်လေဒီဝေဒနာဘလောက်ထူးဆန်းတယ်လေเนาะဇွန်လေးကိုင်းပြီးတော့အောက်ကိုလည်းမချဘူးအပေါ်ကိုလည်းမယူတော့ဘူးဒီတိုင်းလေးရတယ်ထမင်းတွေကအေးနေပြီအဲ့ဒီလိုလူမျိုးတွေတွေ့ဘူးတယ်ဘုန်းကြီးကအဲ့တော့ဘုန်းကြီးတို့စွန်းစားကြွလို့တွားတဲ့ခါသူကလာမကြော့နိုင် ဒီလိုလေးကြည့်ဩတနာစရာကောင်းတဲ့ဘုန်းကြီးကိုမမြင်ဘူး။ဘုန်းကြီးမမြင်ဘူးခေါ်လို့လည်းမရဘူး။
ไอ้น่ะไปขี้เนี่ยปี้ได้ขนาดอะเหมยวีกันนี่มากำมังกันยาวล่ะปี้ตั้วไปเนี่ยญาติเลยตู้ไปแล้วล่ะพุ่นเนี่ยอเกคัดเนี่ยตะเกยดาชี้เสียเปล่ามันตะเกยกูตุยเกยเลยเจ้าเสียกองละไม่กองล่ะครับตัวจะเต็นเนี่ยญาติสว่ามหาตีวะไม่ถีอยู่เลยเดียวโหคุตะเนี่ยแหละเปล่าปะไปวาจุ่ลีได ญาติวายนี่เด้เปเสียรอแล้วไม่ตีฮ้อดาพุ่นเนี่ยไอ้อะไรตะโบจ๋าเลยไอ้ญาติอ่ะตําโมชิล่ะไม่ชิล่ะเนาะไอ้หลูญาติอยู่จ๋าปูล่ะจ๋าปูบ่ปูเป็นนั้นนี่มานอกไม่ตีเนาะเตียรี่อาทุบิดยุคเตียตะคู่แล้วกูปั่นๆนั้นๆตุ้ยไปสออ๋องาหลูผิดอ่ะจุ่นแน่ไปหลูผิดอ่ะจุ่นแน่ไปสอญาติดิจ๋าวันวันตาเลยญาติหลูเปียวหลูยะดุล่าฮะ เพราะมันน่าตาเวทนาหลุดเปลือยหลุดไม่เอาล่ะเนาะเออไอ้หลุดจี้ดิไอ้หลุดမျိုးไอ้หลุดမျိုးจ่าได้ญาติหมู่ก็จ่าอโพฏันน่ะไม่ทําหมู่ล่ะอโพฏันญาติหลีเนี่ยจัดตะเอาไงจูซาอုံးบ่เนาะဟုတ်တယ်မလားအဲ့တော့တချို့ကြတော့ဘယ်လိုญาติจ่าလဲဆိုတော့သူတရားအားထုတ်ရင်းเนี่ยတရားလျှောက်တဲ့အခါဟိုယောဂီတွေကဘုန်းကြီးတို့တရားလျှောက်တယ်အရှင်တရားဘယ်လိုမြင်လဲဘယ်လိုတွေ့လဲဖြစ်ဖြစ်ကဘယ်လိုပေါ့เนาะ ยุคกะบลูนังกะบลูปัญญาบลูตัวบ้ามันไม่เปล่าตัดกูตัวมันไม่เปล่าตัดผู้ยุคกะเลยตัวกางๆไม่ติงานสรแล้วกางๆไม่ติผิดๆกะเลยไม่มีสรตัวญาติญาติเราเตียรี่ยากุมีงะมาတော့บาเตียมาไม่อยากสงูเลยเนาะกมัยเตียวกะตะบี้อ้อแต่จี้มาเตียอาท้องยาหลุล่ะไม่ติผู้เด้ บ่มาเลยไม่ตุ้ยอูพะตะเมียชอบตานี่หน้าถองเนาะตะบี้รอตรุชอบตาน้ําเลยอูแกกูเลยบ่มาเลยไม่ผิดปูสรว่าวันเนี่ยชาเลยมันจ๋าดิทําไมอ่ะบ่ผิดหรอวันเนี่ยตรุโหลตะบี้รอผิดฉินน่ะบ่ตรุโหลเลยดิโหลเตียรี่โหอัญญ์เปี่ยวเตียชอบแต่คันไอ้โหลชอบปะจินเนี่ยตะบี้รอมาบ่มาไม่ผิดหรอตรุโหลผิดฉินเนี่ยดูมายีตรุโหลไม่ผิดฉินเนี่ยตรุอ่ะพ้องนี้โหเล้งนี่ล่ะ อันนี้ผิดหว่าเลยหอดเด้ซาดิพัดพี่รอลาเปียวนี่ล่ะเลยเนาะผิดเตรุเป็ดเตรุเอ้อตุหลูรอมาผิดฉินเนี่ยกั่วกูยูๆเลนี่ยาตะหลอกเลยอ้าทุบป่ะเออดูมั้ยไอ้วันเน่เด้สึกเลียวเปลี่ยนพี่รอชุ่มัดจิยูๆเลประมาณสกะลงเลเนี่ยตัว 65เนี่ยงาเนี่ยสิตะค้ามาอ้าไม่ทุบปูสออ้าไม่ทุบกูยิตายอกล่ะ 65 ตู้อันนี้นางกูเปลี่ยนไปแล้วชุบมาพูสอไม่เหลวอูเลยเนาะตู้มาก็ยกเตียาอูตรงป่ายไหนเอาไม่ชุบไหนเลยไม่ชุบไหนเลยตัวเลยเว้ยพุ่นญาတော့มาสิเสียรอยืนจ้าได้ไอ้ปုံซันนี้เปาะปะเลยสึกซินเย็นสึกซินเย็นเลยสึกซินเย็นเลยสึกซินเย็นเลยสู่กันนี้เว้ยประสักก็ไปซูซูนี่เนาะเอ้ไอ้หลุเปาะปะล่ะตู้สึกชันตาลามีเปี่ยวต้อยเองเนี่ยไอ้สึกซินเย็นน่ะนี่เปี่ยวต้อยเองเลยเปี่ยวต้อยเองดิหลุนี้เว้ยอติมัดปิ้วไปนี่กู
ဖြစ်နေလဲဆိုဖြစ်နေတဲ့အတိုင်းလေးကိုပဲတိတိပေးနေပါအဲ့ဒါလေးပဲလို့အဲ့ဒါလေးပဲလို့ဆိုတော့သူတို့ဘယ်လိုလုပ်မလဲဟိုပါဇက်ကလေးကဆိုပေးရတယ်ပြဿနာမရှိဘူးစိတ်ထဲဆိုပြီးဝမ်းနေတယ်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 ဝမ်းသားတယ်ဝမ်းသားတယ်ဒါမပြတ်တန်းဒီလိုလေးလိုက်ပေးပါဆိုတော့တည့်ရပဲလို့လည်းရတယ်သူတရားတော်တော်လေးကောင်းသွားတယ်နော်အဲ့တော့ဒီမကြီးရသွားဗလားရသွ
กูเปียวตัดได้สักลงนี้ดิเนี่ยเว้ยเปียวว่าอาชินเปียตะบี้รอปรมัตติเมียนมีมอมๆมอมๆฤลุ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 ดิสอผิดป่ะมล่ะมอมๆมอมๆสอปုံตะนันมาป่าวล่ะปုံตะนันป่ายปรมัตผิดป่าวมล่ะเนาะมอมๆยั่วๆลีดิพะเด้ปုံตะนันเนี่ยเปียวเด้บลูมอมๆยั่วๆโดพุงเนี่ยเมจิอ่ะอาชินเปียมะเน่นี่ นี่ปูยิงกระเด็นบอกแท้นี่ทูดาตุ้ยปูล่ะฮะเด้อีตุ้ยปูบ่าเด้อะนี่มาโหผုံมุ่งนี่ป่อเลยผုံนี่อมงมงมงนี่ฤตุ้ยเว้ยตุ้ยเด้ตุ้ยเด้ตะบี้รอตะโกลงมั่วๆยั่วๆดิโลนี้ฤผิดนี่ล่ะอ๋อมั่วๆยั่วๆสุดาปုံตะนันก็บ่ป่าวล่ะอเถ่ก็บ่ป่าวล่ะมั่วๆยั่วๆสุดาปัญญะล่ะปรมัตต์ล่ะปัญญะกูตัวบ่าเทนนี่ล่ะปรมัตต์ต่างบ่เปียวตัวยุคนั้นนี่ เป็ดนี่ล่ะ
ตลอดยิ่งยานุโลเลยไล่มาลูเราไม่ยาบูเลยมัวมัวย่อยวารีแต่เลยเว้ยพระพุทธเจ้าพิเศษบ่เนาะปรมัตถ์สระไอ้ลูกยิ่งลูกมาไม่ยาเว้ยเอาแต่มาละยานเนี่ยตัวเบาเบาดูตายาดาลีปรมัตถ์สระยังอาเป็นเล็กขนาดไหนนะตัวเบาเบาเลยเนาะแต่ยังเส้นดูปงดันดูป่าบ้างละ มาป่าวกูเตรียมมายาลีเอมายาลีจริงลูกคุณน้ากับพี่เด็กโดมนาตาหาเตรียมยาองตัวอาตมิวพี่เด็กอะไรเนี่ยเนี่ยสิ่งที่จะต้องทำเข้าไปเนี่ยยาเจเนสิ่งจำพี่ตาคุณน้ามหาที่ว่ามาถือดูสุเลยยาเจเนสิ่งจำพี่ตาเว้ยสุเตรียมอยู่เรียรอตัวกูเส้นยันลูกยาไหนเนี่ยบาริโรวิธนาเว้ยสุมีเวทเองนะมีเวทเองทันเรียวตัวเบาๆ อุปเเขาวิธนาเอาเราพงศ์นี่ว่าเต็มมาพิโอเจนเอาตัวนี้เนี่ยลิ้นเนี่ยมีเวทเนี่ยอุปเเขามันมีเวทเนี่ยอุปเเขาถ้าเนี่ยลิ้นเนี่ยเด็กขาดเราตู้เจ็บเยอะมากปูปีรอเก่าหนักพอแล้วแต่กูอะไรฮาลีกูมันเนี่ยพี่มาเจ็บเยอะพี่รอพงศ์นี่ว่ามันเนี่ยวิธาการจังเลยไงเนี่ยธรรมดาเนี่ยเยอะเลยสกุลนี้ดีมากบาเวพี่ดีวิธนาเด็กกูด้วยเวลูชุ่มมาเต็มเลยบางอย่างชุ่มมัน เต้นเลยที่รู้อายุสาดีกับพี่รู้เขยพี่อะไรเลยบอกเอาแต่มาละเวทนาสุราสานี่อ่ะพี่โอเคเลยแต่คู่เดียวพี่โอเคเลยไม่เอาละแต่เป็นแม่คู่เวทนาอายุสาดีบาลูเขยพี่รู้พี่อะไรสุราชาจารอที่เวทนาแต่คู่เจนแต่คู่เจนสีมาลูกนิสัตตะเด็ดบอลีนี่สิ่งนี้ตัวทุกข์เวทนามาเบียดยาเรียนนิสัตตะเลยทุกข์เวทนานี่มาเบียดยาเรียนนิสัตตะเลย ถ้าดิสิ่งนี้นิสัตติอุปเเขาเวทนามาเลยเบียดยาดีกานิสัตตะเลยพอเยบุญญาอาภิเษกโหดาราสิกาวเนาะไอ้มาเมเรวิตาคะตะกายะทัพปิรมเมเรปลุเมเรสุรอเชมาดมาดีนาเรตุขายาเวทนายาตุขาเวทนาในเกยอนุตโยอเบอนุตยากิเลสาดิอนุตติดิเกยมาดเลยเอาล่ะตุขาเวทนามา เบกิลิตาสิเนตเลยทุกขเวทนาพิจารณ์เนกิลิตาเกิดตัดเดอเอาล่ะฉันนั่นเลยสวีโรมาดาจังยมยันชัวเมฉันนั่นเลยยมยันชัวเซนเยเรเวทนาเลยเวยมยันชัวมายาเมตัวดอกคุณามีเวทนามันมีเวทนาเนคุชีเรสว่ามันมีเนปอเอาล่ะตัวดอกคุณน่ะก็ตัวมีเวทนากูเวชชูมีมันมีเวทนากูเวชชูจริงไหม มันมีเวทนาอยู่ชุดเดียวส่วนยังยังเพี้ยชาบุชัวร์ละเอาละมันมีเวทนาอยู่ชุดเดียวสุดละมันมีเวทุสักกูตัวโตแล้วกูตัวสูงยาวแล้วถ้าส่วนยังยังเพี้ยบุชัวร์ไหมเอาแต่มาละมีเวทนาจารอดีแทบโอบิโรเซ่โตแล้วชัวร์ไหมสักเดี๋ยวเราตีถามมาพอเนาะอะกูวิตาคาเดกายมีอะไรชีเลยเช่นมาดมาเดินาเด ทุกขเวทนามาเบอนุตยากิริตามยาเกิดมาเลยทุกขเวทนามาเป็นลูกกิริตาดิพิจตัดเลยลูกสุรุราพอนอกจากอาจารย์ยิ่งยิ่งเพี้ยนเต็นสิ่งนี้เลยกิริตาสุราบาบาเลยที่เกลือทุกขเวทนาพิจลาลูกอาจารย์ยิ่งยิ่งเข็ดอ่ะนอกจากกิริตาพิจไหนเนี่ยไอ้ที่กิริตาบาบาเลยลูกมีนี่เนาะไปดูมีอะไร ยังนะเทริมาจิธรรมะเดินเอาไม่ได้ที่รู้เว้ยเด็กทุกขเวทนาญาทุกขเวทนาในเกิดอนุตโยอเบอนุตยากิเลสตาดิอนุตติดิเกิดมาเดเลยทุกขเวทนามาโกเบกิเลสตาดิเกิดไหนเดเลยธรรมะโมทุกขเวทนาพิจารณาเนี่ยอาจารย์ยิ่งยุ่งแค่ยิ่งพิจารณาเส้นเส้นสิ่งนี้เด็กกิเลสตาฮะบาบาเลยนะพิจารณาอาจารย์ยิ่งยุ่งยิ่ง เพียงเส้นเส้นสิ่งนี้ต่อกิเลสตาที่สกุลงูที่จะคิวใส่เอาแต่มหาศิษย์เสียรพิยาอิรุมาทุชาราตะคุชิเดสกุลงูเอ็มแต่งจิตเลยเนาะเอ็มแต่งจิตเลยปีรอสกุลงูหากว่าพี่ก็ไม่เชื่อพี่พิสุนเสียรอิรุว่าแต่ที่ท้าวิรุตะลุงยังอุติชาเยียร์เอาไปเอานาลีรอพงศ์นี้รุติชาพันลีลีปูปีรุมา เสียรู้อยู่จริงอยู่ลีซามุปูยาลีลีเวว่าพี่เราสักสักลุงตะลุงปาลีตะลุงบ้านาพี่เนี่ยเนี่ยมาเว็บเสพเสพบ่ต้องพิจารณาเนี่ยมาสักลุงยุ่ยเฉมุเอ็มแดงเก่าเนี่ย
จิตเล็ดเดลูลูรามิชิวหากว่าเปลี่ยวกว่าไม่เชี่ยวอ่ะตีสิกิวใส่เดอันนี้เด็กคู่เสียรู้เยสาวที่พัดเด็กเข้ามาทุลุชาจาตุยานะแล้วดูข้าเวทนามาเลยจริงเลยตัวเสียรู้ยิ่งท่าละพงศ์ยุระได้ยิ่งอยู่ละเดี๋ยวมาดูข้าเวทนาพิเศษเปลือกกิเลสตาอยู่พิจัดตะเลเก่งตะเลสุเรจะจางลีกูเวเปลี่ยวท่าละมั่วเป็นเนี่ย ทุกข์เวทนาเนี่ยพิเศษยิ่งพิจารณาอาจารย์ยิ่งยุ่งเข้าดอกพิเศษอัตถิสิ่งนี้เด็กกิเลสตาที่สกุลนี้ตัวทุสันนับปอนะเปลือยเลยอาจารย์ยิ่งยุ่งพิเศษอัตถิสิ่งนี้ดอกกิเลสตาส่วนดีใจพิจารณาเรื่องมันสูรุ่งเลยอาจารย์ยิ่งยุ่งสูรุ่งละกิเลสทุกข์เวทนาพิจารณาเนาะกิเลสตาพิจารณาไม่รู้มันสูรุ่งบ่ ทุกขเวทนาพิจารณ์กิเลสตาแต่พิจารณาไม่รู้ไม่สู้รู้แต่ชุ่มมือกูด้วยพิจารณาไม่รู้ทุกขเวทนาพิจารณ์ชุ่มมือกูเรื่อยส่วนกิเลสตาเสียใจจังสีบ้างละไม่ใช่บุทุกขเวทนาพิจารณ์ชุ่มมือเล็กมือยาอยู่ท่าไรเองกิเลสตาพิจารณาบ้างมั้งละไอ้เราไม่ยากบุไม่ช่วยเองที่เราพิจารณาเนี่ยส่วนตุเปียวท่าเรื่องเราจริงเลย อาจารย์ยิ่งยุ่งพี่ยังอาจารย์สิ่งนี้ได้กี่ลีตาไม่ชอบมาเข้าดอกอาจารย์ว่าเลยยิ่งยุ่งแล้วไม่สุ่ยพี่แล้วเนี่ยกี่ลีตาอาจารย์อาจารย์อาจารย์สุดเลยจะเรื่องนี้ว่าต้องทำเลยเนาะอาจารย์พี่เนี่ยกี่ลีตาสุดว่าบาบาเลยเสียมาทำอะไรนะเสียรู้อยู่พูดว่ายังจริงอยู่เลยยังไม่ลีซาร์เลยสิ่งที่อันนี้ไม่ทันไหนของจริงอยู่เลยสุดทารีปาเลย สาธุพระบิดาพูนิโรสิทธิ์เทวทิสาอย่างสวยสาวไอ้เราจงดงเล่บอกเลยจงดงเล่โอ้โยเดียเดียนาพิจารณาดูพิจารณาเลยเสียรู้เยสาวเทมาอากูโน่บอกพัฒน์เนสาวดีจีเบบอกตัวต่อตันลีขัดตัวแดนสุดเลยพัฒมาด้วยดุริยาเรศัยไอ้ตันลีขัดตัวแดนกูพูนิยาพระบิดาเข้ามาเสียรู้ยาฮูร้องอ่ะยีธา จาวีคุณเลตต์ตัวเทียนชามสีโรแต่เมื่อสายตาอิมตันเข้มมีเลยเข้มมีเลยเช่นเล่นเนี่ยพิจารณาเลยน้าอาลูอัตเวดิโอสาวน้าเลบุก้าวน้าจีเป้แล้วเช่นนายตันลีข้าตุ๊ดแดนเลวยามยาพับปีบ้าก็เย่ก็ลีเดียวเลยแล้วเลวพักใครมาอิมตันมาลูเรตเวมตันพูดแดนเนี่ยตัวจีเลบีส่งเนี่ยพอเนาะตัวลูเรียดี กูเจนตียากันนี่พี่เราเน่าส่งวิปัสสนาที่เส้นเส้นตันลิขาตุ๊ดแดงเสียรู้ยี่ปีตัวละเต้ก้าวหน้าไปปุ่นยี่ไอ้สาวกูลูบ้องเลยมีอันนี้เวเร่ที่กูเนี่ยยินดีเลยลูบีไอ้สาวปีละตัวเรามีอันนี้ไม่แต่ตัวจ่าเลยลูบีอาลุงตัวเล็กแต่มาจูสีเลยแต่จะมุดดีสาวกูเลยพัจจาวาลูปุ่นยี่ไต่ตัวเจนเลยเนาะแต่ไหนเนี่ยลูบีได้ลูจ้าบ้าปุ่น เราเรียนมาเรื่องว่าลูกจะเลี้ยงลูกมาบ่เนาะเดี๋ยวลูกไม่ยาวเอาละไอ้เราอันนั้นเรียนอะไรลูกพวกเก่าเนี่ยสาวเนาะเนี่ยเช่นยาวเช่นเดียวลามาบ่เอาละน้าดูคู่กันอุปการมาจีอาดูข้ามาดูข้าเวทนาอาดูข้ามาดูข้าเวทนาอยากอุปการเวทนาในเก่งอนุตยอเบอนุตยากิเลสตาลีอนุตยากิเลสตาลีเก่งมาเดเล ธรรมะดีนะเสมาไม่เนาะเสมาดับเพียงตุกขเวทนาเพียงเปลือกกิเลสตามอยู่กิเลสตามอยู่เก่งในนั่นเลยทุกขเวทนาเพียงเปลือกกิเลสตามอยู่เสพเสมาเลยอุปการเวทนาเพียงเปลือกกิเลสตามอยู่เสพเสมาเลยเสพเสมาเลยสุดาเพียงเสมาเพียงไม่เพียงเช่นยังไม่เพียงบุเอาเดี๋ยวมาละชูมาเย็นกิเลสตามเสมาเพียงเดียวไม่ชูเย็นกิเลสตามเก่งในเนี่ยเก่งในเนี่ยไอ้ดอกยัดเทียนเดียวถึงมามาไม่ชูกันชูลามชูกัน โอ้ยิ่งตาลูเรียงมาเขาก็ไม่ชูมาจ้าวที่เวทนาลดทานะมีอะไรไม่ชูมาดามีอะไรปอนะไม่ชูมาดอกอีกันกี่ลีตาเก่งมาเวเอาเดี๋ยวมาบลาเนาะทุกขเวทนาพิจารณาเนี่ยงารุหาปากีลีตาตัวเอวีปาลาวิสวาติวุลูลามลูลาดาวพิจารณาเวเก่งเนี่ยสุดาปาทุกขเวทนาวันตาเลยวันตาเลยวันยาวเลย สิ่งที่มาดูว่ามีเวทนาเลยไม่มีเวทนาดูได้เลยมาเคว้าตาบูมาเคว้าตาเด็กเขาจะบาลีเสพเสียอุ้มเลย
ဒုက္ခဝေဒနာဖြစ်ပြီးမိဝေဒနာလည်းမသိဘူးမမိဝေဒနာလည်းမသိဘူးဘာတွေဆက်ဖြစ်နိုင်တယ်လဲပေါ့ဥပ္ပခာလည်းတည်တယ်ဘာဆက်ဖြစ်မလဲကိလေသာတွေပဲဆက်ဖြစ်မယ်ဝေဒနာပြီးတဏ္ဏတဏ္ဏဆိုတာကိလေသာအဲ့ဒီကိလေသာအမျိုးမျိုးဆက်ဖြစ်အောင်မှာလို့ဒီလိုဆိုလိုတာဟုတ်လားကိန်းနေဆိုတာအဲ့ဒီလိုဝေဒနာဖြစ်တယ်နဲ့ကိလေသာကိုတဏ္ဏမှာကိန်းသွားပြီဘာဖြစ်သွားပြီတော့ကိ
ဖြစ်စွာမသိဘူးလေနော်အဲ့တော့သူဘာပြောလဲဆိုဒုက္ခာယကောအာဟုတောဝိတာခာအာဟုတောဝိတာခာတခါယဝိတာခာတဲ့ဒုက္ခာယဝေဒနာယဒုက္ခာဝေဒနာမှာရာဂာနုတယရာဂာနုတယအနုတေတိကိဤကေတိဒုက္ခာဝေဒနာဖြစ်တယ်သူကဝန်တာတယ်ဘာမြောက်တယ်ဒီမှာဘာဆက်ဆက်မလဲသူကမသိဘူးမသိတော့ဒီတိုင်းလွတ်ပြီးဝန်တာလေဝန်တာတော့သူဘာဖြစ်လဲ ราคะอนุตยะมิมิตัณหามาเก็งทัวไปมิมิตัณหามาบ่ผิดตัวเลยรากะกิเลสตาผิดตัวไปบ่เนาะกิเลสตาไอ้ตะทีรากะบ่รู้ผิดเลยเวทนาจังผิดเดเวทนาโตว่าไม่ชุได้ตาจ้ะรอรากะผิดเดรากะโลเว้เปียวๆตนาโลเว้เปียวๆบ่เนาะโลภโลเว้เปียวๆบ่เปียวรู้อย่างโลภกิเลสตาโลเปียวมะล่ะตนาโลต้องมะล่ะรากะโลต้องมะล่ะทีละอนุตยะเนี่ยเปียวรากานุตยะเก็งทัวเลยจริงๆ ตัวတော့ลึกပြီးတော့ပြောနေတာဘာမှမရှုမှတ်ဘူးတတိလည်းမထားဘူးဟိုวิปัตตนาရှုမှတ်တဲ့အဆင့်မရောက်ဘူးဆိုရင်တော့ဒီတရားလေးနားရခါကျတော့ဩဝမ်းသာရင်နောက်ကတာဖြစ်တတ်တယ်ဝမ်းသာရင်နောက်ကတာဖြစ်တတ်တယ်ဆိုရင်တတိလည်းရှိမသွားဘူးလားရှိပါပါဗျာအမြတ်ပဲပေါ့เนาะအမြတ်ပဲအဲ့ဒါလေးသိရအောင်ဟုတ်ပြီဝမ်းမြောက်ဝမ်းသာတော့ဖြစ်ပြီတတိမထားဘူးဆိုရင်ราคะนุตยาဒီလိုထပ်ပြီးခံစားခြင်းန
มะก้าวมุเลวยันจินัตตาเปะเลยมะก้าวมุเลวยันจินัตตะหลูริอะหมายมะก้าวมุโซบิ่รอสึกกะดาโกมะเน่ญูเรหลูริมะหอกจะมะก้าวมุเน่หลูเรหลูริเน่ญูเรหลูริตะบงนี้สิเดเนาะมะก้าวมุโกมาจ่ายถาหลูบะก้าวน่ะซอนใต้ไม่จ่ายกูเลยมะก้าวมุเลวยันสึกปาเรเปาะเรไอ้ดิเดมาเปะสึกกะยอกหลูละมะก้าวมุตะคู่โกเลุ๊ดต่อเมซื่อญะเดีย กายกังก็ไม่เลวอะไรมโนกังก็เลุ่นี่ไปหมดล่ะมโนกังก็มะก้าวมุกูเฉิ่มพันญาสว่าจุลุ่นไปนี่ไปกายกังเนี่ยจุลุ่นน่ะหนาวมาเนาะเอ้อตะชู่อ่ะตะบัดหลอกจูตินไปแล้วมโนกังเนี่ยจุลุ่นนี่ล่ะเว้ยมะก้าวมุอะเมียวๆเนาะมโนกังเนี่ยจุลุ่นนี่แหละจุลุ่นนี่แหละตะแกกายกังเนี่ยจุลุ่นเนี่ยอเส้นกูมโนกังต้นปุ๊บไปเลยแล้วยอกไม่ตัวอูล่ะเอ้อเจิ่มพันญาสว่าดิลุ่ผิดนี่ เจ็งพันญาสว่าไม่ชุบมัดปูสวยดีรากะกิเลสตาดิผิดละเดดีรากะกิเลสตาสว่าอาคุโตตูปวาสิเดยาสว่าดีรากะดิบาลุผิดตะเลยเวทนาจองผิดเดตอเวทนาบิบาละตัดเลยรากะละตัดเดอ๋อถ้ากว่าตริฐาตริฐาเมแกตะเงินเจนเนี่ยส่งผิดเดอะขณะๆส่งเจนเนี่ยสึกกิเลสผิดมะล่ะอูล่ะเนาะส่งเจนเนี่ยสึกกิเลสผิดละเดถ้าแล้วเวตัว ทุกข์ปิยบาโตละรากะสัตละตัตเตสุดาติยะถ้าจังโมบลูပြောเลยเวทนาปิสยะตนาเวทนาปิสยะเวทนาปิสยะดีหาวตัวตีอ่อนดาตูပြောปะดีหาลีตีอ่อนပြောปะเลยล่ะบ่เนาะแล้วตะคู่ပြောเลยตัวทุกข์เวทนายะทุกข์เวทนาในปฏิกานุตโย ปฏิกานุติยะติอนุเตติเกยิทุกขเวทนามาปฏิกะဆိုတာဒေါသပဲปฏิกะစိတ်แท้မှာမကျေနပ်နိုင်ဘူးမချမ်းသာဘူးစိတ်แท้မှာစနိုးစနောက်ဖြစ်တယ်အဲ့ဒီလိုစိတ်แท้မှာဆင်းရဲမှုဖြစ်နေတာဒုက္ခเวทนาပြီးတာ ਨੇ ဆက်လာတယ်ဆိုတာဒါတော့အထူးပြောစရာမလိုဘူးเนาะဒုက္ခဖြစ်ပြီဆိုတနေ့ကိုစိတ်ဆင်းရဲနေတယ်မဟုတ် ไอ้หลุแล้วไม่เปียวอูเลยซ้าหลุแล้วไม่อยากอูเลยดาดิผิดผู้เลยหมดล่ะข้องเนี่ยแหละทุบหลุยาล่ะไม่อยากบากไล่ล่ะတော့ตัวเนี่ยคุณน่ะอันใดแม้ดิทุกข์ก็นี่ลွတ်เหมี่ยวฉินเลยสุเลยตนาเว้หมดล่ะเวทนาปิสยะตนาเว้เนาะเวทนาจ้องผิดนี่แต่หาดิจิเว้เวทนาจ้อง
ဖြစ်နေတဲ့ဟာတွေဒုက္ခဝေဒနာကြောင့်ဒီဆင်းရဲတွေဆက်ပြီးတော့လိုက်လာတယ်။ဟာတွေလိုက်လာတယ်။ပဋိက္ခာနုတ္တယစိတ်ဆင်းရဲမှုတွေထပ်ပြီးတော့လိုက်မလာဘူးလား။နော်။စိတ်ဆင်းရဲမှုတွေဖြစ်ရှားလို့မရဘူး။တချို့များဆိုအကြာကြီးပဲလာနေချီကြတယ်လို့လည်းရှိလာမရှိဘူးလား။တွေ့တယ်လို့လည်းစိတ်ဆင်းရဲတယ်စိတ်ဖြစ်တယ်စိတ်ဆင်းရဲတယ်စိတ်ဖြစ်တယ်ဆိုအဲ့လူနာဘယ်မှမကတ်ချင်တော့
ကိုယ်လုံးလိုက်ပြောတာရှိတယ်ဝါသနာပါတော့ပေါ့ကိုယ်နဲ့မတိတိတိမတိတဲ့လူတွေပြောခြင်းပြောတာပဲတချို့လူမကြီးတွေဘုန်းကြီးတို့နဲ့ခဏတစ်ဖြုတ်ပဲတွေ့ဘူးလားရှင်ဗျာတို့ပြောစိတ်ဆင်းရဲလိုက်တာအဲ့ဒီလူပြောတာရှိတယ်နော်ဘာဖြစ်လို့စိတ်ဆင်းရဲတာလဲဘုန်းကြီးအမေရောစိတ်ဆင်းရဲကြတယ်အများကြီးပဲဗျာတဲ့အိမ်မှာအဆင်မပြေမှုတွေအများဟုတ်ပြီဒကမကြီးစိတ်ဆင်းရဲတာကဘာလဲပြောစမ
င်မရှိဘူးเนาะကောင်းစင်မရှိပဲစိတ်ဆင်းရဲနေတဲ့လူတွေများလားမများဘူးလားသူအစင်မပြေတာလိုက်တွေးတာဟိုလိုက်တွေးတော့တိတိချာချာစဉ်းစားဘယ်ဟာစိတ်ဆင်းရဲနေတာလဲစဉ်းစားကြည့်အောင်ဆိုတော့သူစဉ်းစားပြီးတော့ဘယ်ဟာစိတ်ဆင်းရဲမှသူမသိဘူးစိတ်ကတည်းကဆင်းရဲနေတာဟိုဟာကြောင့်လို့လို့ဒါကြောင့်လို့လို့အဲ့လိုဖြစ်နေလူတွေအများစုကအဲ့ဒီလိုပဲအကျင့်ဖြစ်တဲ့လူပါလေနော်စိတ်ဆင်းရဲလိုက်တာစိတ်ဖြစ်တယ်အတွေ့တဲ့လူတိုင်းကြီးနေအဲ့ဒီလူမေးကြည့်ငင်စိတ်ဆင်းရဲတာတွေကိုစာရွက်တွေနဲ့ချပြီးတော့ရေးကြည့်ဘယ်နှမျိုးရှိတယ်လဲဟုတ်လားအဲ့လိုရေးမယ်ဆိုရင်ဒါကြောင့်လားဘောပင်ကရေးလို့မရတော့မထွက်တော့ဟိုအကြောင်းလို့လို့စိတ်ထဲမှာတိတိကျကျလည်းမရှိဘူးဒါကြောင့်စိတ်ဆင်းရဲနေတယ်ဒါကြောင့်စိတ်ဆင်းရဲနေလို့ရေးလို့မရဘူးဟိုဟာလို့လို့ဒါလို့လို့ပဲဒီလိုပဲများရတယ်เนาะတကယ်လို့ရေးလို့ရတယ်ဆိုရင်ရေးကြည့်ပါဘယ်နှမျိုးလောက်ရှိတယ်လဲအများကြီးမရှိပါဘူးသုံးလေးခုနဲ့ကိုကွက်ကိုအတူရပုံကြီးချဲ့ပြီးတော့မဆုံးနိုင်ဖြစ်နေတာတချို့ကလည်းတစ်ခုတည်းပဲရှိတာဥပမာလင်မယားရံဖြစ်တယ်ဆိုဒီတစ်ခုတည်းပဲရှိတာသူကပုံကြီးတွေချဲ့ထားလိုက်တာတကဘာလုံးစိတ်ဆင်းရဲစရာကြီးဖြစ်နေเนาะနောက်ပြန်တဲ့သွားတဲ့ခါကျတော့အဲ့ဒါပျောက်သွားတာပဲဘာမှလည်းထူးတာမဟုတ်တကဘာလုံးကိုသူကအကုန်လုံးစိတ်ဆင်းရဲစရာလိုပဲမြင်နေစားစရာတွေ့လဲစိတ်ဆင်းရဲနေစရာတွေ့လဲစိတ်ဆင်းရဲတခါကြီးနဲ့အဆင်မပြေတာလေးတစ်ခုတည်းနဲ့ तू စိတ်ဆင်းရဲတာကမိုးလုံးပြည့်ဖြစ်မသွားဘူးလားဖြစ်ပါဘူးเนาะသူ့ကို तू ပုံကြီးချဲ့ပြီးတော့မနိုင်မနှင်းဖြစ်တော့ပြေးတာပဲခုနကလိုထုံးစံတိုင်းနဂရော်လားပေးတင်စရာလားပြေးတာပဲတခါကြီးနဲ့တဲ့အောင် तू ကဘယ်လိုလုပ်ပေးမှလဲလုပ်ပေးနိုင်မှာမလားလုပ်ပေးတယ်ကိုယ်စိတ်ကိုပြင်တဲ့သွားမှာပေါ့နော်ကိုကိုတိုင်းပဲပြင်ရမယ့်ဟာကိုသူများသွားပြင်ခိုင်းတယ်ဘလို့လို့ဖြစ်နိုင်မှာတော့တေချာလည်းမစင်စားရမ်းလောက်တာပဲနော်ရမ်းလောက်တာပဲအစင်လည်းဘယ်တော့ဘလို့လို့ပြင်နိုင်မှာတော့ဟုတ်တယ်မဟုတ်လားအေးဒီကကြီးအေးရအောင်မှာတည့်ရွက်တည်ခင်းမှာဆိုတည့်ရွက်တည်သွားခင်းခင်းတဲ့ခါကျတော့ဒီကကြီးကတွေးပို့ပြီးတော့ရန်နေဖြစ်ငင်ငောက်ပါလောက်တာပို့မဆိုးကုန်ဘူးလားနော်အဲဒီကမကြီးတယောက်ကအေးလိုပဲဟိုမိမပြက်ကလေးကြီးတခါကြီးအောက်မှာသွားထားပြီးရတဲ့အခြေတော့တခါကြီးကတိသွားတယ်တိသွားတဲ့ခါကျတော့ဒေါသဘုံနေထားပြီးရန်နေဖြစ်လိုက်တာအဲ့ဒါဘုန်းကြီးလည်းလာလျှောက်တာပဲအဲ့ဒါတွေလည်းနော်ဘုန်းကြီးတို့ဆိုရဲအကုန်ကြားရတယ်မဟုတ်တာရောဟုတ်တာရောအကုန်လာပြောတာပဲတခါကြီးတွေလည်းလာပြောတယ်ဒီမကြီးတွေလည်းလျှောက်တာပဲဘုန်းကြီးတို့လျှောက်တင်လားမလျှောက်တင်ဘူးလားလည်းမစင်စားဘူးနော်တဲသွားတဲ့ခါပဲတော့မမလာတော့ကြောက်သွားတယ်မတဲဘူးဆိုအကုန်လုံးတယ်လီဖုန်းနဲ့တိုင်တဲ့လူလည်းရှိတာပဲရှင်ပြားတခါကြီးပြောပေးပါဦးဘလို့ဖြစ်လို့ကိုယ်တိုင်ပြောရမှာမဟုတ်ဘူးလားဟုတ်တယ်နော်ကိုယ်တိုင်ပြောရမှာဘုန်းကြီးပြောလို့ဖြစ်ပါမလားဘုန်းကြီးပြောရင်ဖြစ်မှာပါနင်ဘာပြောလို့ဘုန်းကြီးသွားတိုင်တာပူမဆိုးသွားဘူးလားအဲ့ဒါဆိုတော့ဘုန်းကြီးပြောချင်တာဒီဒုက္ခဝေဒနာပြင်ပဋိကဝေဒနာဆိုတော့ဒီလိုဆက်လာတတ်တယ်ဆက်လာတတ်တဲ့အခါမှာဒီလိုဆက်လာတတ်တဲ့သဘောကိုကအမြဲတမ်းသတိထားဖို့လိုလားမလိုလားအဲ့သူ့ကိုခုနလိုပုံကြီးမချဲနဲ့မြန်မြန်ရှုမှတ်မရှုမှတ်တတ်ဘူးဆိုရင်သတိထားပါเนาะဒီလိုဆက်တတ်တယ်ဆိုတော့သတိထားရင်သူကပုံကြီးမချဲတော့ဘူးခုနကပြောသူစာရွက်တွေနဲ့ချရေးကြည့်လိုက်လို့ရတယ်ချရေးပြီးတဲ့အခါမှာဒီပြဿနာရှိတယ်ဒီအခက်အခဲရှိတယ်ဒီလိုစိတ်ညစ်စရာတွေရှိတယ်ဟုတ်ပြီငါရေးကြည့်တော့ငါမျိုးတွေ့တယ်ငါမျိုးတွေ့တဲ့အခါမှာကိုယ့်အကူပြန်စဉ်းစားဒီဥစ္စာငါတကယ်စိတ်ဆင်းရဲကြရောဟုတ်ရဲ့လားငါအနေငါတမင်မဲ့
ไส้เสียนี่ดาล่ะสอโหลูก็บ่มาไม่ตีกั่วกูไส้เสียเนี่ยสอครอปลุไล่มาลิฉิไล่กางาไส้เสียเสียเสร็จไปไส้เสียบ่รู้တော့อูสอไอ้หลูนี่ลุไล่ปอกเนาะไอ้หลูนี่ลุไล่นอกตะคู่สิ้นซาดาเล่งาไส้เสียเสียหมูเป้ไส้เสียนี่ดาบ่มาหมูได้กิจจังงาไส้กับผิดนี่ดาสอหมาลิฉิไล่กะถ้าขาวเนี่ยทุบไล่တော့ ตัวชั่วจ้ะတော့เลยเว้ยไอ้หลูเลิกเสียมันไม่รู้ไม่อยากอูสอดางาผีชินနိုင်ดล่ะผีชินနိုင်เลยผีชินรู้ย่าเรางาไม่ผีชินเบ้เนี่ยบ่ผิดหลูดิโลขั่นซาပြီးတော့ปုံนี้แช่နေดาเลยงาผีชินรู้ย่าเรเว้ยงาถ้าผีชินเตยะตาเนี่ยไม่ผีชินเบ้เนี่ยมานะจีเนี่ยเลยงากูอ่ะมาล่ะเว้ยอมาลีหลุไล่တော့จ่าน่ะတော့งากูลงกုံตัวเอาดําล่ะกုံแล้วกုံตัวสึกก็เลย ရှင်းသွားရောဘာမှစိတ်ဆင်းရဲကြတာမကြံတော့ဘူးဒီလိုလေးလည်းသတိထားလို့ရလားမရဘူးเนาะခုနပြောတာဒီတိုင်းသတိထားဖို့လိုပါတယ်လို့ဟုတ်လားနောက်တစ်ခုဘာအနုတ္တိယဂိမ်းမလေးလဲဆိုတော့အတုခမတုခာယဝေဒနာယဥပ္ပခာဥပ္ပခာဝေဒနာမှာအဝိစ္စာနုတ္တိယအဝိစ္စာနုတ္တိယဒီအနုတ္တိတိဂိမ်းဤတဲ့ဥပ္ပခာဝေဒနာမှာကြတော့ဘာဂိမ်းလဲအဝိစ္စာ นุตติยะอวิสสะဆိုမတိဘူးပေါ့ဘာမှမတိဆိုဥပ္ပခာလို့ဆိုတဲ့ဟာကအမျိုးမျိုးရှိတယ်လေတင်ခရုပ္ပခာဆိုတာတော့အမတန်မှညံရဲ့အရာဖြစ်ပြီးအဝိစ္စာနုတ္တိယဒီဥပ္ပခာမှာအဝိစ္စာနုတ္တိယဂိမ်းနေဆိုဒီဥပ္ပခာဝေဒနာဆိုတာလည်းပဲတွေ့တွေ့ဝေးဘာမှမသိတာကိုဆိုလိုတာတော့မဟုတ်ဘူးကိုယ့်ရဲ့ ยุคเตียงนันเตียรี่พอมาเว้ဖြစ်ๆအကုန်လုံးပေါ်မှာအထင်အမြင်လွဲပြီးတော့မသိတာကိုပြောတာဘယ်လိုအထင်အမြင်လွဲပြီးမသိတာတော့ဆိုတဲ့အခါကျတော့မမြဲတဲ့ဟာမမြဲတဲ့ဟာကိုမြဲတယ်လို့သူကလက်ခံထားတယ်ဟုတ်လားခုနကလို့ကိုယ်အလိုချဘာမှမဖြစ်တဲ့ဟာတွေကိုလည်းကိုယ်အလိုချဖြစ်နိုင်တယ်လို့လက်ခံထားတယ်ဥပ္ပခဝေဒနာဆိုတာတစ်ခါတည်းကျတော့ကိုယ်ကမခံစားမှုမှတော့မရှိဘူး ခံစားမှုမှမရှိဘူးဆိုရင်သူ့ကိုမရှုမှတ်ဘူးဒီတိုင်းလွတ်ထားမယ်ဆိုရင်အဝိဇ္ဇာနုတ္တိယဆိုတာကိန်းနေဆိုတာကတော့ကိလေသာဖြစ်တိုင်းဆိုအဝိဇ္ဇာပါလာမပါဘူးပါတယ်ပါတဲ့ခါကျတော့ဒုက္ခဝေဒနာကအမှန်ကသူကတစ်ခါတလေဖြစ်တာအမြဲဖြစ်တာမဟုတ်ဘူးဒုက္ခဝေဒနာကလည်းတစ်ခါတလေဖြစ်တာအမြဲဖြစ်နေတာမဟုတ်တကယ်အဖြစ်များတာဘယ်လိုလဲဆိုတော့ อุปเปกขเวทนาอภิญญาล่ะเนาะไอ้อุปเปกขเวทนาอภิญญานี่ตู้ไม่ไกลตั่วตัดတော့อวิสสาဆိုအမောင်ကြီးတည်းနေရပြီဖြစ်မဖြစ်ဘူးလားအဲ့တော့အဲ့ဒီอวิสสานุตติยะเกณฑ์သွားပြီဖြစ်တဲ့အတွက်อวิสสาปิสยาติงคาราသွားပြီလေအကုန်လုံးล้วนฉုံသွားပြီဟုတ်တယ်မဟုတ်လားအဲ့တော့อภิญญาล่ะပါဥปเปกขเวทนาอภิญญาล่ะမမြားဘူးလားทุกข์ตะคาตะลิเว้ဖြစ်တာလေทุกข์ဆိုတော့လေ တခါတလေပဲဖြစ်တာမြင်းနဲ့ဥပ္ပခဝေဒနာပဲကြားတယ်ဥပ္ပခဝေဒနာပဲဒါဘယ်သူမှမသိဘူးเนาะဥပ္ပခဝေဒနာအဖြစ်များတယ်များပြီမဲ့လူတွေဒီပေါ်မှာဒီလူအဝိစ္စာဖြစ်ဖြစ်သွားတာတွေအများကြီးမြင်းနဲ့အဝိစ္စာဖြစ်သွားပြန်ပြီကြားတယ်အဝိစ္စာဖြစ်သွားပြန်ပြီเนาะထိတယ်အဝိစ္စာဖြစ်သွားဒီမှာထိနေတာလေဘာခံစားမှုမှမရှိဘူးမဟုတ်လားထိုင်နေချမ်းသာတာလည်းမဟုတ်ဘူးဆင်းရဲတာလည်းမဟုတ်ဘ
ဒီကြတော့ဘယ်နဲ့နေလဲဆင်းရဲတလားချမ်းကချမ်းသာတလားတော်လေးတာပေါ့เนาะအဲ့တော့ဥပ္ပခာဖြစ်နေတယ်တပည့်တော်တို့ထိုင်ပြီးတော့တွေးနေတယ်ရှင်ပြဘာဟောသွားမှန်းတော့မသိလိုက်ဘူးဥပ္ပခာဖြစ်လာမဖြစ်ဘူးလားတစ်ချက်တစ်ချက်တော့အိမ့်ငိုက်နေတာနဲ့ရှင်ပြဘာပြောမှန်းတူတော့မသိဘူးဗျာဥပ္ပခာအာကြီးတာပေါ့ဟုတ်တယ်မဟုတ်လားเนาะ တစ်ချက်တစ်ချက်တော့အိမ့်ငိုက်နေတာနဲ့အရှင်ပြဘာပြောမှန်းတူတော့မသိဘူးဗျာဥပ္ပခာအာကြီးတာပေါ့ဟုတ်တယ်မဟုတ်လားเนาะတစ်ချက်တော့ပဲအိမ့်ငိုက်တာပါဒါပေမဲ့လွတ်သွားတဲ့ဘာပြောမှမသိဘူးဥပ္ပခာလို့တော့ကြားလိုက်တယ်တပည့်တော်များပြောနေသလားမှန်တော့တက်တက်ပြောတာပါပဲเนาะအဲ့တော့ဥပ္ပခာဝေဒနာဆိုအဖြစ်အညာဆုံးဖြစ်သူ့ကိုမရှုမှတ်နိုင်ဘူးဆိုရင်အဝိဇ္ဇာကြီးဖြစ်သွားတယ်အဝိဇ
အကောင်းဆိုးဆိုတာလေမသိတော့
วิปัสสนาตาดิจิเวรวมหมู่ตัวละปออะเทอเมนล้วยมาหมู่บ่มามาเมนเอาติสสาทุกขะติสสาตมุติยะเตติสสาซอบ่มาไม่ရှိတော့ဘူးအမောင်လွမ်းခံရဆိုတာတိတ်ပြီးတော့တတိထားကိုကောင်းလားမကောင်းဘူးလားအရန်ကိုတတိထားเสียကောင်းနဲ့အချက်ပဲဒါအကျေပြောမှာကောင်းမဲ့အတွက်နေဖြံမှာစัจจံဆိုကဲဒီကနေ့ วิปัสสนานุปัสสนาอปัญญาโกนาจายะทะภิญนาจายะติใดไล่นะจิ่นจันจูซาปวามะอาถุ่นไหนจะกုံนี้ลินทุกขะขัตติงอิญญิญญามันภิญนิพพานโตล้วยกุโดอัจฉินิญญานโนญัญญะโตภิญลินลิญญานญะญีจะอองยะอองจูซามะยุปวามะอาถุ่นล้วยไหนจะติภิเส